ကထောင်း၃၄၀တခုနှစ်နောင်တကူလာပြီးကျော်တရက်နေညညံကုန်တိုင်းတောင်ဩကလာပမြို့၆ရက်ကွယ်သူ့မင်္ဂလာလမ်းအောင်စေချာအိမ်တော်ပရိဘောကဒကာမောင်မောင်အေးနေတကွာရက်ကွယ်သူရက်ကွယ်သားတို့စူပေါင်းစူဆောင်၍ ဒီထောင်အသောဆွမ်းဆန်တော်အလှူသင်းမှကောက်ခံရရှိတဲ့ဆွမ်းဆန်တော်အတင်ပေါင်း125ထင်တို့ကိုစကိုင်းမင်းကုန်းမင်းဝန်တောင်တန်းကြီး3ရွာကတ်တော်မူကြသည့်ယဟန်သာမဏေသူတော်သီလရှင်အလူကံပုဂ္ဂိုလ်ပေါင်း9000လေးရာကျော်တို့အားလှူဒန်းသည်ဆွမ်းဆန်တော်ရေစက်ချ ธรรมตะเวไนขอจาอะตอขอตกะนิเกตุฏฐะนิบะปาลีโฑไนลาชิโตเมงคลาตุฏฐันเตยะโรเมงคลาตุฏฐันเตยะมโหสีมนาเตมีเตยะเป็นศีลผิดโตมุโตตะเพญุญญะสวะพะยะอาโยเตสวะเลอุฉิโมโยชิโคจายะออง อาลุงทอปริตามะและอุจฉีพอยินยุสโสมิณมัคคาระอายุญุละยะมิมิโตละอีแก้โตเมษวาพะยะศีลกอรอมะอากรุณาปัญญา2မျိုးတို့ဖြင့်ชี้จุขอยอปูโซยะเรโลอายุญุญ่วยจิญโญตัตถะปวงมะจะบากรุณาติตละหะตยํปัญญาปิโสตะวิหะตะโมหะตมํ ဝန္ဒရာမရလောကကရုံဝန္ဒေသူကတံဂတိဝိမုဒ္ဒံဣတိနာသစ္စာဝေစေနသုခိတာဟွန်တုသာတဝောကရုဏာသီတလဟရယံမဟာကရုဏာတော်မြတ်အတွင်တဖြင့်လှလဖွေလျာအင်းမြစီပင် จีลินทอชวยไส้ณะลုံးတော်แลชื่อတော်มุเบถะตอปัญญาปิโสตาวิหะตะโมหะตมังอรหัตตมะปัญญาติหุตอสีมิอย่างဖြင့်อวิสสาติหุตอไม่มองก็เป่ผ่อดอมุปีถะตอทานรามระโลกะกะรุงลุณัตโตเนตะกวะผิดตอตัตตะโลกะอะลုံးอิ ညေယောဥခယလေးအမြပြုတိုင်းသောဇေယတစုဖြစ်တော်မူပါပေထသောဂတိဝိမုတ်တံဒေဝမနုဿာနိရယနှင့်ဘေဒတရိစံလာယံအရှိငါးတံသောဂတိမှလည်းထူတာကင်လောတော်မူပြီးထသောသူကတံစကား၆ခွန်းလူ၌ထွန်းလဲ နခုံးကိုသာကျူးရှိရာကိုကောင်းစွာမသွေဆိုတော်မူတတ်ပေထသောဗုဒ္ဓံသစ္စာလေးပါးမြတ်တရားကိုပြသထင်တယ်သိမြင်ပေတာဘုရားရှင်ကိုယ်တော်မြတ်ကြီးကိုမယံတရားဟောပုဂ္ဂိုလ်တရားနာပုဂ္ဂိုလ်ဆိုကြကုန်သောတောတော်များစွာငါခန္ဓာကိုသူငါသမုတ်အကျွန်ုပ်တို့သည် ဝန္ဒေဝန္ဒမတရားဟောတရားနာဘေးရန်ကွာ၍ချမ်းသာစေကြောင်းစုမွန်တောင်းလျက်အောက်ခေါညွကျွလဲအောင်မိုး၍ရှိခိုးကြပါကုန်ဤမြတ်စွာဘုရားဣတိနာသစ္စာဝေစေနာဤသို့နှုတ်သံဘောထုတ်ပြန်၍ဟောမှန်သောပနာမသစ္စာစကားကိုပြောဆိုရလေသောကြောင့် ပါတဝတရားရှိခင်စေကောင်းဝေကြကုန်သောသူတော်စင်ပရိသတ်ပေါင်းတို့သည်ဒုက္ခိတာဘိယံကင်းကွာကိုစိတ်နှပြချမ်းသာခြင်းရှိကြကုန်သည်ဟွန်တူဖြစ်ကြပါစေကောင်းသတည်းနေတုကာစာစိယခသိမ့်မှလည်းကင်းခြင်းကြကုန်သည်ဟွန်တူဖြစ်ကြပါစေကောင်းသတည်း အသောကာသမညိုမမိန်တကိုရှင်၍စိုးရိမ်မနှောင်းကြောင့်ကြပူဆွေးကိုကျွေးခြင်းမှလည်းကင်းဝေးကြကုန်သည်
Hondu Pshinja Vase Gondari. Hondu Yaku Swato Tisa Saka Neng Bulu Ate. Medara Shenwa Jao. Achei Mejia Kozi Konga Pshita Muja Vase Gondari. ဒီကနေ့လူကြတန်းကြတဲ့ပစ္စည်းဝတ္ထုအစုစုတွေဟာကာညာဝရိယတို့ဖြင့်ပင်မစင်းစွာချွေးတလုံးလုံးနဲ့ရှာဖွေလို့ရတဲ့ပစ္စည်းများဖြစ်တဲ့အတွက်ကြောင့်အလွန်တရားများဓမ္မိယလက်တရားသဖြင့်ရသောပစ္စည်းများပါဤကဲ့သို့ချွေးတလုံးလုံးနဲ့ပင်မစင်းစွာရှာဖွေလို့ရတဲ့ပစ္စည်း၅ဒုကြီးမသုံးဘူးသာသနာနည်းပုဂ္ဂိုလ်များနဲ့ခွဲဝေသုံးစွဲမယ်ဆိုပြီးတော့လူပေါ်တန်းပေါ်ရကြသည်အတွက် ဘုန်းကြီးတို့ကလည်းပဲဆံကနေအနှစ်20ဒူးနဲ့တတောင်ပေါင်းအောင်ယင်းဤပြီးတော့မှလေကျောင်းပူအောင်အော်ဟစ်ပြီးတော့မှရလာတဲ့ပရိယတ်တိကျမ်းဂန်စာပေကအသိဉာဏ်ကိုဘုန်းကြီးတို့ပရိသတ်အားပြန်လည်ပြီးတော့ခွဲဝေရတယ်။ဂါရမတိကပြည့်စည်သာသနာတော်ကိုခွဲဝေပို့ရင်သာသနာနေဘုန်းကြီးတို့တတိကလည်းသာသနာတော်ကအသိဉာဏ်ကိုဒဂါရမများအားပြန်လည်ပြီးတော့ခွဲဝေကြရတယ်။ ဤသဘောတရားကိုအညွညနှိပ်တိတသဘောလို့ဘုန်းကြီးတို့ပါဠိပိဋကကသုံးပါတယ်အညွညနှိပ်တိတသဘောအချင်းချင်းမှီကိုကြရတာဒကာဒကမတွေရဲ့ပစ္စည်းဆရာတော်သံဃာတော်တို့ကမှီခိုးဆရာတော်သံဃာတော်တို့ရဲ့တရားဖြင့်ချီးမြှောက်မှုကိုဒကာဒကမများကမှီခိုးအဲ့လိုအချင်းချင်းဆရာတကာ ပစ္စည်းနဲ့တရားဣနပမိကိုကြရတာကိုအညွညနေတိတာ။ဘုန်းကြီးပြောတာပါဠိတော်အတိုင်းနော်။မှန်ပါဗျာ။ဣတိဝုဒ္ဓကပါဠိတော်မှာလာတဲ့စကားလုံးကိုတိုက်ရိုက်ပြောတာအညွညနေတိတာ။ဒီကနေ့ခေတ်ပြောနေတဲ့အညမင်းညသဘောတရားနဲ့မဆိုင်ဘူးနော်။မှန်ပါဗျာ။ပစ္စည်း၄ပါးနဲ့တရားနဲ့မိကိုတာ။ ဒဂါရမတို့ရဲ့ပစ္စည်းကိုဘုန်းကြီးတို့ကမိခိုးဘုန်းကြီးတို့ပြန်လီထောက်ပံတယ်ပရိယပฏิပတ်တရားတွေကိုဒဂါရမတွေကမိခိုးအဲ့ဒီမိခိုးကြရတဲ့တယောက်နဲ့တယောက်တွဲပြီးတော့မိနေတဲ့သဘောကိုအညွညနေတိတာအဲ့လိုတယောက်နဲ့တယောက်လက်တွဲမိခိုးပြီးတော့ဘယ်သွားကြမှာလဲဆိုရင်ဩဃလေးပြာသံဃာပင်လေကြီးရဲ့ဟိုဘယ်ကံသွားကြမလို့ပါယီမှန်းချက်ကဧတာ ဒီမကြီးကတခုတည်းရဲ့ဒါကြောင့်ဘာဂရဏကရစဥပ္ပအညွညနေတိတာအာရတယံတိသတ္တမံယောဂခေမမနုဒရံလို့ဣတိဥဒကပါဠိတော်ဟောတော်မူထားခဲ့ပါတယ်ဘာဂရစအိယတိထောင်လူတို့ပေါင်းနဲ့ခေါင်းဆောင်ရှိသော ပစ္စည်းလေးပါးဖြင့်သာသနာတော်ကိုချီးမြှောက်ထောက်မနာမူကြတဲ့ဒကာဒကမအများတို့သည်၎င်းအနာဂါရစအိယမထောင်သာသနာပေါင်၌ခေါင်းဆောင်ရှိသောတရားဖြင့်ဒကာဒကမတွေကိုပြန်လည်ချီးမြှောက်တော်မူကြတဲ့ဆရာတော်သံဃာတော်အများတို့သည်၎င်းဥပ္ပောသာသနာတရားကသာသနာဆရာဟု ဘာသာနာပြုတော်မူခြင်းမီလူတို့ထိတ်ကောင်းတင်ထိုးကောင်းဆောင်နှမျိုးတို့သည်အင်းညွညနေတိတကိုင်းကိုကျုံမီကျုံကိုင်းမီသောဗမိမယွေချင်းချင်းပစ္စည်းနှင့်တရားဤနှပမီကိုကြရကုန်သည်ရှိသောအနုတ္တရံတုမရှိမြတ်လာစွာသောယောဂခေမံယောဂလီပြာကုန်ဆုံးရဖြစ်ပေထသော ပဋိပတ္တိသတ္တမအဓိကမသတ္တမဆိုရတဲ့သတ္တမ၃ပါးသာသနာတော်များကြီးကိုအာရာရယံဒီကောင်းစွာမသွေပြီးစည်းစိမ်နိုင်ကြလေကောင်းသတည်း။ငါတောင်၄ရာကျော်မြရှိသောလူကံပုဂ္ဂိုလ်များအားယခုနှစ်ဝါတွင်တော်သလင်းကလူကံခဲ့တဲ့စွမ်းစံတော်သည်တပီလုံးက၃ပေါင်း၃ခန့်လူတန်းကြပါတယ်။
Yangon dang the kudega dimong go down Jojo go down chow yalo shime temara. Go down Jojo Yangon the Mudega Bonido Yade. Imya Yabia de Sons and Dori Bonido Wijade Kajaro. Yando Myang Adi Shidamani Mya Lidin Dura Dilation with Don De so that Nga lead down the chune luge. Egonega Dembia Ade, what is he ya boku myajaro? What is he the ku adre? Don din win, sons and no AG the eight. What is he go? Ayum bubido, briya digu, ayum bubido, ludam buzo jaba de. Oh, you know, dance on it, Dawongo, Yango Mudu, Muda, Miaga, Leve, Kuni Bido, Tanya, Si Jin Jong, Oh, Yosanagata, Imia, Yoja Bido, Ponyo, yeah? Mangala, Low Dango, Satin, Bame, Bado Damale, Mangala, Shishi, Yango Daniel, San Ludia Boy, Yeshi, Diabo Yidigo, Diganiga, Saro, Machito. Lau dan si ji di digani sa din biro kai mare. Manega ajui jan ni de de ya. Barai sada dogo manega holai da ajui jan ye da. Mengala dodo. Dezega dodo. Adana dia dodo. Enguli mala dodo jan ye de. Ho jan ye de dodo ni go ini sepo yan soro. Da mengala si si ne. Ni honga le gonga ni mengala si si gonga a. Nede le guga ni, do nede biondole, mingla si si, gu biondaya, oh, magamla. Come on, yeah. Dai mi le mingla si. Badanani, seyaro dangaru, le mingla si. Dai mi ojo de melo de boguru le mingla si. Dai mi bida shinlu amyale, mingla si ya. Mingla deya donet, bonyido ye, ye lize lao home, ye si diaboji sabam, eh, no? Come on, yeah. Mengala Lodan, Lodan, Nipa, Balido, Night, Miazo, Paya, Hojado, Mutade, Lodan, the cook. Ido Yamingaland, whatever he so that. She Sierra Payamia, Yida Tade, Nidango, Bonido, Chanda, Loyenga, Ganya, also, Ewa, me, Ludango, Leve, Chanda, Yubi, Pitoja, Egan, Damayanga, Besa. Hola. Egan the Mayan Bagawa, the Witi, and we had a dizzy da when anata bain diga the arame. Egan the Miangadavani Bagawa, Buno Choba, the game, the vineyard by Ashingoro Miadi. The Witi and the Witi, you are Nine anata bain diga the anatabin, the Tiji. Arame, Nalum, we lay up your way, Yagona Zwada. Sita wane sita wane yao maung tati jau nai Mahata khaun apshin miyato Vahidu apshin miyabhyan la swata bhikkhu sanghe na yahanto apaunne tati durakwa Viharati iriya bhatta Miyata shwin piyunga tati taunira mughe vabhe tati Mingala do dante ya people la de chinunga, bono choba de ginta penyo bayashin goro miyaji. Bawe di bimon zero on jong de matanga romia zoa chaya yuki on samya mwiliyo yu nibio do bugere chi. Ada going yet radi wada biganda ya radi ya biganda wana. Kiwala gapan zida wana oba de dawa yina bagawati nu badengami. Oba denga mi dawa baga wanda bi wadi dawa ika mandang adhavi. Ada go duke do bayam ya swata wudi bimo zero on chong day ma. Tangaro miya swa chayam kiyo sambyo mwiliya vi nira mugere chayna. Enya dara miu amina me te shaji mashito di wada nata dayao di. Awe gandaya yi uyan joge bido radiya thangang yang kane kiwala gabang alung zong to zida wana zero wan chong tai ji go. Wa kiwala gabang zida wana zero wan chong tai ji de kulong ho. Opa zidwa kuyang kuwa bien tong lin se yue.
ว่าอบาติตัวกูยังกูว่าเมียพยาชินเนี่ยเด็กว่าตั้งอารมณ์ยาสีรวงจงเด็กจีกูอายังวันเลี้ยมีปูโซจีจักงบีเวปูโซจักงบีเวยีน่าจีเนี่ยเป็นกว่าพุ่งน้อยชาวบ้านเด็กเงี้ยพยาชินกอรมยาดีอดีตสิบาเวอีเดี๋ยน่าเดี๋ยวพุ่งน้อยชาวบ้านเด็กเงี้ยถ้าเป็นอย่างพยาชินกอรมยาสียาตัวอุบาเด็กก็มีอันนี้สัจจิกาวิลากันเลยบี อบาเด็กก็ไม่ตัวพยาชินโกรมยาชีอันนี้สัจจิกาบีเวบอกว่าดังพุ่งน้อยชาวบ้านเด็กเงี้ยถ้าเป็นอย่างพยาชินก็อภิวาเดตัวเป็นสาบดีที่ดันนี้อันยาเป็นเจ้าจันนันนาเชโกลายเววาดุขีฮอดุโซโดเมงลาสกากุเมงจ้าเซบีเวเอกามันดังอภิเชบากินเป็นเลี้ยวบากาวเนี่ยตอนเนียนัย อาจารย์กงสวามาดูยัดดีเวนิกเกอร์วาเวดารีเมงลาดูดายนีดามาเมงลาดูดันเดียบเชบอลาเดอจีนุงาเดียบไปชิมจิตมูเดตาเบญุมยาสวาเบยา ตาเวดีบีมันสิรวงจังได้มาตั้งอารมณ์ยาสวาเชียงยังกิ้งยองสามพี่มือเลียวยืนนี่ดอมมือเกเรเฉยเอาอีโดปาราบาวะตู้ดังโอ้ฮอดาบีบีปาราบาวะตู้ดังเนี่ยเมงกะลาตู้ดังสุราฮาสั่งจิ้งเป็ตู้ดังนักคู่ดีตู้ดังนักคู่ก็ด้วยซาบีโดลีลาจีจิงลองกอง ปาราบาวะตู้ดังนุ่งกับบุญรูปเดียวกันเด้ยี่สิบยาเบี้ยสี่จังมะกงเดียรุยกูจีฮอดาเดตู้ดังดีปาราบาวะตู้จีบอยาจีบอยาจังก้องมีเดียรุยกูจีฮอดาเดตู้ดังดีเมงลาตู้ยี่สิบจังเดียเนี่ยจีบอยาจังเดียอินักุสินจิลุเชียนเดบิโรอายาบาชิสามจังเบกลินเนี่ยคุดด้วยจียามายาตากาทวดทากูบีโน ถ้าอย่างปาราบาวะตู้ดังกูนาจ้าบิดาปริดาดีเมงลาตู้ดังกูนาจ้าได้ปาร์ดเมงลาตู้ดังกูนาจ้าบีจิงปาราบาวะตู้ดังกูเลยนาจ้าได้ปาร์ดเมงลาตู้ดังปาราบาวะตู้ดังอีตู้ดังนักคู่เมียสวาบยาหาสีน่าเสบีดอฮอร่าเมงลาตู้กูเมียสวาบยาเชื่อสวาฮอร์ด เท่านั้นมาบาราบาวะตัวก็ฮอบาร์เมื่อเราดูการจีบวาจังเดียกูฮอร่าจีบวาจังเดียดีกูน่าจะบีดอนั่นดีกาเซเลเซนซาร์เดจีบวายาจีบวาจังดีสิ่งเบี้ยสิ่งเบี้ยสิ่งจังดีเลยสิ่งออกมาเบ็ดเลยนั่นดีกาเลยดูรู้เซนซาร์เด จีบวายาจีบวายังดีสิ่งเบี้ยสิ่งเบี้ยสิ่งจังดีเลยสิ่งมาเบ็ดแต่ยังจีบวายังเดียนาบีเห็นดูเบี้ยสิ่งจังเดียนาจินดีเลยสบิดอ่ะเมื่อเราดูกูนาจะบีดีมานาเดียจ้ารอถ้าเขายังดีลูกเป็นสิ่งจังเนี่ยสิ่งลาบิดอ่ะเบี้ยสิ่งจังเดียดีพยายามไม่เลี้ยวลูกเมื่อสบิดอ่ะปราบว่าดูกูโอเคถ้าพี่เองเมื่อเราดูเนี่ยปราบว่าดูนักขู่ฮะ เป็นตัวดังกูเชื่อว่าฮอดเลยสุราบุญรูปปริดาน่าเลยตัวจ้าบีเมื่อเราดูกายเชื่อว่าฮอดเลยปาราบวะตัวกูน่ามาฮอดเลยตัวเลยเวดีกันนี่ดอกบุญรูปฮอดเลยสิ่งงาปาราบวะตัวกูยังเห็นนี่ก้าฮอบีตัวบีเมื่อเราดูกูยังคุ้มมาบุญรูปฮอยาเนาะเป็นรูปเบ้ฮอฮอหน้าตาดีก้า จีบวายาจีบวายังก้องมีแต่เมงลาเดียกูนั่นเลยบีเย่เบี้ยสีจังเดียกูดีจริงเด้อสบิดอสันดาพิจารเด้อพ่อหนุ่ยเนี่ยปราบว่าตู้ดันนาจ้าบีเด้อีเดียนาบริตากาเลเวนาดามยาลูมะฮุเบเนนาดามยาเอซันดาเอซันจิมเบบอ๋อเบี้ยสีเบี้ยสีจังนี่เราฮอลัยท่า เบี้ยสีอะเบี้ยสีเจ้าหนี้พงศ์ยิ่งดูดรอฮอดเลยเนาะมาบ่ได้บอกว่าเราหาเบี้ยสีเจ้ามาละก็ลงมาสุราเลยเบี้ยสีเจ้าไม่มาละเอ้เบี้ยสีเจ้าหนี้พงศ์ยิ่งดูดรอฮอดละไอ้เราบริษัทก็ดูเลยอุ้มดีพงศ์ยิ่งเบี้ยสีอะเบี้ยสีเจ้าหนี้ฮอดละจีบวายาจีบวายาเจ้าเนี่ยฮอบกางเนี่ยลุลาเลยอุ้มมา
ก็ดูอยู่ดูก็ไม่ดูบีมะกูว่าดูบีดาเยซีอ่ะเยซีเจ้านี่จีฮ้อหยังจีบัวอย่างจีบัวเจ้าเนี่ยฮ้อบ่ก้องได้เด้อลูกแต่เพิ่นก็ดิสันดะปิ่ละแก่หยังโทสันดะกูผีผู้หยังดีกันนี่จีบัวเจ้าเตยฮ้อบ่ล่ะมาครับเอ้เยซีเจ้านี่กูติไปหยังตูก็ช่างจินบ่เนาะมาครับจีบัวเจ้ากูติจ๋าได้อาคามมาส่งอยู่จินต้องจ๋าบ่ดิโลนั่นแหละ เยซีจองก็ช่างยะเมจีบัวจองก็ส่งยะยะเมช่างยะเมเตียกูไม่ส่งเบ้เนี่ยช่างยะเมเตียกูไม่ส่งเบ้เนี่ยนี่จ๋าหยังดีปู่กูนี่หามะจีบัวเบ้เนี่ยเปศีปู่จีผิดตัดเด้มาครับเยซีจองกูช่างยินจีบัวจองกูတော့ส่งมาผิดมามาครับจีบัวจีนกูหลุล้างจ๋าแต่บ่ฮอดป่ะล่ะ ลุล้างจ๋าครับเยซูบันจีบัวยีตันตระจีบัวยีกูลุล้างจ๋ายีเปศีจองกูช่างจักจีบัวจองเตียดีกูส่งแยกจ้าเอ้อถ้าจังจีบัวจองเตียสู่แก่ยินบาบาเลยสู่တော့เมงคลาเตียบาเวลูกอภิทุกข์บ่าတော့เยกุลาบิเอญญาตระမျိုးอมิอาภิมะตินชาတော့เทวตานาตะเดียวดี อภิกันดายัญญีอุยัญโจเกปิโตระติยาตังกองยังกานัยเกวลกัปปันเสตวานเสรวงจ้องเตจิตะคุลงออภาติตวาโกยังโกอาภิทุลินเสจกองอยู่ตยานาโดเมสุรหอรีนัตติหาพยายิงกอรมะธรรมหมอกลายกเตนิยามาตังกองโจมะลาลิสิเด เมงคลตุฑันเตยานาจะเมสุเรนัปปริตตะกองยันมะเสรวงจ้องเตโกไส้หยอกลาจะเดบาติโลตะกองจอมะลาดาเลนี่แหละนี่กินเตยานาซึมโบก้องเลนี่แหละนี่กินบาติโลนัตติเตยานามะซึนดอลุช่องโลวะยากะวะดะกาดิก็นี่แหละนี่กินบาติโลเตยามะนาจะไม่มีบ่ล่ะไม่มีเสรวะยะโล ตะยามินีเมษวาพะยาชอกผู้เด้ดกาจี้โรยะตะยามินีก็บ่าชอกตรงซอรอบะหุกิสสะมะยันบันติบะหุกะระณียะณะโลกมัดถะละบานิมงโลจี้โรมุโตเมษวาพะยามะยันตะบี้ดอโตติบะหุกิสสะกิสสะริกามะลาบาโตติพะยาบะหุกะระณียะลุงงั้นซ้องดาริกามะลาบาโตติพะยา กิสสาริกะเมียนส่งย้วยเสียริกะเมียนล้นลุพะยาเดตะยามินจีชอบผู้เดสุลาตนาติงกะยะตุ๊ดดอเดมาตะยามินกิสสาเมียดากะบาเนเมียเลยซอ2กะดิ5ตันตอยันยวยดอดิเนเมียดาเอดิโล2กะดิ5ตันตอยันยวยดอดิเนกิสสาเมียนนี่เดดีตะจาพะยะธรรมหมอกตะยานาลาดาตะกองโยมะลาเด นาบี้เดเตยะจะเปลี่ยนเนาะเลยเวกิสสะเมียတော့ไม่กုံเนสุระสุระตนาติงกะยะตุ๊ดแท้ป่ะเดมาครับเถอะดกาจีดิเลยเวตะจาหลูตากิสสะเมียเห็นเนาะตลอดทุกข์တော့ဖြစ်กုံတော့มาပဲกิสสะတော့เมียတော့เมียจะได้หมอล่ะเมียပါครับกิสสะเมียတော့นี่เตยามานาနိုင်มุกูญาจะมาเตยานายะเดมาครับโตยากงว่าหลูดิณัตติกะณัตติเนี่ยค้าเซ็นๆดูล่ะ ยินดีอย่างก้าวดาณตาลีดิหลุผิดผิดล่ะกิสสะมยันบันติบุหุกรณียาปิ่วแว่ดิกะเมียนละบาดอติปยากิสสะดิกะเมียนละบาดอติปยาตองกหิตัมปันติตุมนติกะตัญญานอไขปะเมวะอันตรดายติก้าวมนต์สวานาเกตะตะยาผิดเป็นผิดบาตอแล้วเวคลีเมียนสวาตะบี้ดอโตยะตันนะมะกวยเปี่ยวขะยะบาเดกิสสะเมียหลุ มัมมะตาตานาเดเตยกวยตวาเดเปี่ยวตวาเดเมยตวาเดเอริดอกนัมยาตะยามะตะกองโจมะบาจ่องละเดโซเรอะจ่องอะหยาโกเปี่ยวยะเมซอยิงยะกุเปี่ยวปะทาเกเดเตกิสสะมะเดโซรากูแลเวแท้ไลปะมัมมะครับนอกตะคุกะลูชุบเดเฉิงตูรุเตมะลาชินบู ลูฤดูฑะณีเดจ้องได้แท้จี้ๆๆๆเนี่ยลูฤดูณีลูกชื่อจีนัตติมะลาจินมุบาภิโลมะลาจินยะดาเลลุซอรอบ่อยิรปริตะเมียเมงคลาส่งเดอหลุเดซุบิรออคันนะเตยะกูตั้วมะลุอะญูตาเตยะโตมะหุอะญูตะมีเตยะติขานาโกโกม้วยญูณัตตาดิอกุ่นแฉบี้บี้เล้งบี้บี้อะวุฑิเตโกตะโกลุ่งเซียนบี้บี้
I knew the middle yet, Danza, I knew that yet, Danza, Kanama, Lala, Babaji, Saint Bibi, so ye. Jenny Jing, I saw ya, I can't go, Winjin Lidla. The go long, Allah, but Danza, Saint Munu Nandadi, Che Bima. I say, Jenny, so ya, I can't go, Wimbo Yan, so that same machine job. Nadadi, another meaty, did I? ตรุเยขานากูมาเซ็นตัดเนี่ยณวะตันษาฤกะตีก้องณปันฤกะตีมวยตรุเยขานากูก็ชวยตองมามะถั่วเดขานะนัดดิชวยมะถั่วผู้ฤกะนี้มาชวยถั่วทาตรุเยขามณีฤดิเนี่ยกาละบาลุเบ่ณมาชวยมะถั่วผู้ยิรขานากูก็เซ็นตัดเนี่ยมวยมณีผู้ล่ะมวยนี่ครับเนี่ยโตฤกะจีฤดิชวยตอระถั่วแกล่ะครับทั่วไล่ตาบุงยีฤกะแล้วเป้ฮ้อยิงฮ้อยิงเนี่ยชวยกูตะโกลุชั่วยอก นาเรปริตากะแลนายะนายะเนี่ยช่วยกูถั่วแกยอกนาเดโลดาเตกานี้โลช่วยแท้ตาซะเนาะพี่ยอฮอดิหลูเนี่ยกูเตกาดีจีဖြစ်ก่อเนาะเอ้เตกาดีတော့မဟုတ်သေးဘူးจ้ํามาอีกองโลถั่วเดโลပြောจ๋าပါမှန်ပါဗျာအဲ့ဒီတော့ဒေကုံလုံးมาတဲ့ตั้นตั้นရှင်းရှင်းလက်လက်ဆက်ဆက်ม้วนๆจ้ําๆนาปะนาวะตันษาดิเซียนแม่มิတော့อเซนทะဖြင့်ลับปะติ่นเตนนี่เดณัตติหา ลูบีเซียนมาเลยဆိုရင်မစင်တွင်းနဲ့ဆင်းရတယ်လို့ထင်တာသူတို့စိတ်ချမှာလူပီကယနတ်နေနတ်တို့ရဲ့နှာခေါင်မိုင်း1000ကျော်ကနန်းမှန်ပါတယ်ယူဇနာ12မိုင်မိုင်ပေါင်း1200ဆိုရင်ယူဇနာ100ပေါ့ယူဇနာ100ကနေပြီးတော့နတ်တို့ရဲ့နှာခေါင်မှာဟောဒီလူပီကအနတ်နေနှိမ့်ဆက်တယ်တဲ့အခါနိုင်မှုမှန်ပါနတ်တို့ရဲ့မျက်စိကြည့် အလွန်အားကောင်းတဲ့ကံကြောင့်ရတဲ့နတ်မျက်စိနာကြည့်အောင်မလားအလွန်အားကောင်းတဲ့ကံကြောင့်ဖြစ်နေတဲ့နှာခေါင်းစကုပသာတ္တသောတာပသာတ္တခာနပသာတ္တဇိဝပသာတ္တကာယပသာတ္တဆိုတဲ့အဲ့ဒီပသာတ္တယုတ်၅ခုသည်ကာမဇယုတ်တွေဖြစ်တယ်ပသာတ္တယုတ်၅ခုသည် ကမ္မဇယုတ်ကံကြောင့်ဖြစ်တဲ့ယုတ်မှန်ပါလူကိုယ်မှာလည်းပဲအဲ့ဒီကမ္မဇယုတ်ဆိုတဲ့ပသာဒယုတ်၅ခုရှိတယ်နတ်တို့ရဲ့ကိုယ်မှာလည်းပဲကမ္မဇယုတ်ဆိုရတဲ့ပသာဒယုတ်၅ခုသည်ရှိပါတယ်လူတွေလူဘဝလူခန္ဓာယတာဟာအာသီးတဲ့ကံနဲ့ယတ်မှန်ပါဗျာနတ်တို့ခန္ဓာယတာကတော့အလွန်အားကြီးတဲ့ကုသိုလ်ကံနဲ့ယတ်မှန်ပါ အလွန်အားကောင်းတဲ့ကုသိုလ်ကံနဲ့ရတဲ့ကမ္မဇယုတ်တွေဟာအလွန်အားကောင်းတယ်ကံအားကြီးရင်ကမ္မဇယုတ်လည်းပဲအားကြီးပါတယ်အားကြီးတယ်နှာခေါင်းတွေကအနံ့ကိုယူတတ်တဲ့ဇိဝပသာဒယုတ်ဟာသိအားကောင်းကမ္မဇယုတ်ဒီဇိဝပသာဒယုတ်သိအားကောင်းတော့ယူဇနာတရမိုင်ထောင်200လောက်ကအနံ့ကိုနှက်တည်းရဲ့နှာခေါင်းမှာရနေပြီကမ္မဇယုတ်အားကောင်းလုံးလို့ ဘုရားနာပရိသတ်နှာခေါင်းကြတော့ဘယ်နဲ့တော့ဒီလိုရရလားမရပါဘူးဗျာအေးအောက်ကမြောင်းပုတ်ကြီးတောင်တခါတခါမှုွေးနေတဲ့ထင်သေးတယ်ကမ္မဇယုတ်ညာညံ့လိုက်တာနော်မှန်ပါဗျာနတ်ဒီကမ္မဇယုတ်ကသိကောင်းတာအေးဒါကြောင့်လူပြည့်စင်ရပြီဆိုရင်ဝဇ္ဇတန်းစာလှလပပစင်မြန်းပြီးတဲ့အမျိုးသမီးအမျိုးသားဟာမဆင်ဆုံးရခန်းတွင်ဝင်ရတယ်လို့ပဲလူပြည့်စင်ရတာနတ်တို့ရဲ့နှာခေါင်း မိုင်းတတောင်ကျော်ကအနံ့နေနှိမ့်ဆက်လို့မလာခြင်ဘူးတဲ့ဒါကြောင့်လူရှုပ်တဲ့အချိန်ကိုသူတို့တွေဟာရှောင်ကွင်းလေးရှိပါတယ်လူကြီးတိတ်လို့ဇေတော်ကျောင်းတွေကြီးတွေကသံဃာတော်တွေလည်းတိတ်ဆိတ်တို့သကောင်ကျော်မပဲတရားနာဖို့ရန်လာကြတယ်တဲ့ဟုတ်ပါလားမှန်ပါဗျာသကောင်ကျော်မလာခြင်းရဲ့အကြောင်းတို့ဩက္ကလပကလူတွေလည်းပဲခုသကောင်ကျော်ကနှိမ့်မတရားနာကြတာဘာဖြစ်လို့လဲလုံမအားလို့လား လုံးမအားလို့လားနတ်ဒီလိုနန်လုံးလို့သကောင်းရမလာကြတာအေးဒါကြောင့်ဘေကန္တယာညီဥယံကြိုခဲ့ပြီးသောရတ္တိယသံကောင်းရခနိုင်ကေဝလကပ္ပံဇေတဝနာဇေတဝံကြောင့်တည်းတခုလုံးကိုဩဘာသေတဝကိုယောင်ကိုဝပြင်ထွန်းလင်းစေကြကုန်၍ဝါဩဘာသေတဝမိမိတို့ရဲ့ခန္ဓာကိုယ်ဝတ်တဲ့အာယောင်လေးတို့ဖြင့်ပူဇော်ကြကုန်ပြီး၍ ဤနာကြီးရနေဘဂဝဘုရားရှင်ကိုရောမြတ်သည့်အတ္တိရှိပါပေဒီနာတို့ဘုရားမြတ်စွာရှိရသောဥပသင်္ကမိချင်းကာ၍လာကြလေကုန်မည်။
โอบาติงกะมีตวะพะยาศีโกรอมญาศียานิเอสาชิงกะจะกงปิ่วยบะกวันตันปุ้งน้อจอกบะติงเงินพะยาศีโกรอมญะก็อภิวาติตวะลุนอยู่เตซวาศีโกจะกงปิ่วยเอกัมมันตะปิศีปังเกติเตละยอกบะก้องญะตอเนียไนอะทันตุก้องซวามะตวยยัตติวีเนจะเลกองตะดี ตะกองยามละจิงเยอาจารย์นั้นแหละตั้วพี่ซีตวะจ้องได้เยตะยาบวยตะนี่กูอเนซุ3จิงขึ้นบะเด้นั้นเนี่ยเกบะยาศีซ้างงานจั่วซ้างงานจั่วยินจั่วยินยောက်ยามมาตึนเลยอยาปะกิงเนี่ยก็เดธนาတော်เมียสะทีฮ้อซ้ําบงเปปี้บีโซรมาคิดตาปั้นผีนั้นนี่ลุ่นี่แหละเกตะยาบวยยิจิ่บะไล่ถา อายะ5မျက်နာကပရိသတ်ဒီဇေတဝံမှာချင်းချင်းသဲတရားပွဲအခက်နာကြ။ညနေဆောင်9နာရီ9နာရီခွဲလောက်ဆိုရင်ပဲဇေတဝံเจ้าတည်းကြီးရဲ့နေခင်ပိုင်းတရားပွဲပြီးသွားတော့အယ၄မျက်နာကလာတဲ့ပရိသတ်ဒီပညာရေမှုချိုးကြဓမင်းစားကြ။မြို့တဲ့ပြန်ဝင်ရင်မြို့တို့ရဲ့ထုံးစံကလည်းပဲမြို့တကာကြီးကမိုးချုပ်ရင်ပိတ်ပြန်တော့။ ญาณอู้ยันเตียบวยมาမျိုးတွေကပုဂ္ဂိုလ်တွေဟာဇေတဝံเจ้าကိုထွက်ပြီးတော့တရားနာကွန့်တယ်မရကြဘူးအထူးကျင်းပါတယ်လက်ပြီလက်ွယ်တရားပွဲများဆိုရင်တော့ထွက်ကြတယ်ပေါ့ဒီတော့နေခင်မင်းတရားပွဲသည်ယက်၄မျက်နာကပရိသတ်၄ပါးအတွေ့ဟောတဲ့တရားပွဲလို့ဒီလိုသတ်မှတ်ပါညနေဆုံးတရားပွဲသိမ်မျိုးတွေကပြိတ်တော့ ญาณอู้ยันอฉิงยะคุโลจิ้นบะเดตยาบวยกะรอမြို့ပြင်ရှင်ကြီးဘုန်းကဒကာဒကမတွေចောင်းနေသွားနာကြတယ်အထုသဖြင့်ចောင်းတဲ့တဲ့ကသံဃာတော်ရှင်မြတ်ဒီတရားနာကြတယ်ညာဥယံတရားပွဲဒီသံဃာတော်များအတွက်ကျင်းပတဲ့တရားပွဲနဲ့မြို့ပြင်ရှင်ကြီးဘုန်းကဒကာဒကမတွေအတွက်ကျင်းပတဲ့တရားပွဲမျိုးဖြစ်ပါဇေတနာဤဇေတနာဤကိုလောက်ဆိုညင်ဥယံတရားပွဲကြီးပြီးသွားပြန်ရော ဤဥယံတရားပွဲကြီးပြီးသွားတော့မြတ်စွာဘုရားရှင်ကိုရောမြတ်ခိတ္တကာဏကုတီရွှေချောင်းတော်တဲကိုဝင်ပြီးတော့ညောင်ဆောင်တဲမှာလက်ရောင်းဆက်ပြီးတော့အညောင်းဆန့်ရတယ်အပန်းပြီနားနေတယ်မှန်ပါဗျာဘုရားရှင်ကိုရောမြတ်အညောင်းဆန့်တယ်ဆိုတော့ဘုန်းကြီးတို့ပရိသတ်ကတချို့ဂျင်းနှင်းချင်းမှာဂျင်းနှင်းမယ်မှန်ပါဘုရားလည်းညောင်းနေဗျာမှန်ပါခါကြိုက်သေးတယ်တခါတခါဘုရားခါကြိုက်တဲ့အကြောင်းဘုန်းကြီး
เลวิจอจีเตี่ยวกูตะคาเดคาจูอ่องทุเกราพะยาอะลองก็เลยเป็นเลวิจอจีผิดเกบูดาชวยฤทธิ์ดิบาดิยะเกบูดิดาเนาะไอ้นี่တော့เลวิจอผิดเกတော့เปลี่ยนแม้เลวิธรรมจีก็คาจูอ่องทุเกเลยโซเรดัญญาจีก็พะยาผิดเลยดิป้าล่ะเออถ้าจังเตียงห้อหินญัสวาพะยาขณะขณะค้านะ ရှင်အနန္ဒတို့ရှင်သာရိပုတ္တရာတို့ကိုမိတော်မူတဲ့ပိဋိမေအာဂိလာယတိတမဟံအာယမိသာမိတဲ့အာနန္ဒငါဘုရားရဲ့ထံတော်ဘာနဲ့ကာသလီမာကြီးဘောအာနန္ဒဘာရိပုတ္တရာခြေသာသာရိပုတ္တရာမင်းငါဘုရားရှင်ကိုတော်မြတ်ရဲ့ပိဋိကြောက်ကုန်သည်အာဂိလာယတိနာကျင်လာတဲ့ကြိုက်ခဲလာတဲ့ပိဋိမေအာဂိလာတိငါဘုရားခါနာလာတယ်ပြောတယ်ဗျ ဒါမဟာအာယိသံအာယမိသံတန်တို့နာကျင်ကြိုက်ခဲလာတဲ့ခါတွေကိုအဟံငါဘုရားရှင်ကိုတော့မြတ်သည့်အာယမိသံမီလျှောက်ဆက်ပြီးတော့အညောင်းအညာအဖြေလိုက်ပါဦးအာနာကျင်ကြိုက်ခဲလာတဲ့ခါတွေကြော့တွေကိုညောင်စောင်းတဲ့လျှောက်ဆက်ပြီးတော့အညောင်းဆန်းအောင်ပဲခြေသားသာရိပုတ္တရာခြေသားအာနန္ဒတို့မဆုံးသေးတဲ့တရားဆက်လက်ဟောပလင်တဲ့ကုသလေတင်ထားခဲ့မှန်ပါပါ အခန်းတော်ရဲ့ဝင်ပြီးတော့ညောင်ဆောင်မှာအညောင်ဆန်းပြီးတော့နေအဲဒီလိုအညောင်းဆန်နေရင်နေရင်တဲ့ရှင်သာရိပုတ္တရာရှင်မောကလန္တုကဆက်လက်ပြီးတော့ဟောဆူဆုံးမှမေးတဲ့ပြဿနာတွေဖြေတရားပေါ်ကြီးပြီးသွားတော့မြတ်စွာဘုရားမကျိန်းဆက်ရသေးဘူးတရားပေါ်လည်းသိရောလူတွေကဒကာဒမတွေကလည်းပြန်တန်ဃာတော်တွေလည်းမိမိတို့ကမ္မထမ်းကြောင်းတဲ့အသီးသီးဝင်ရောက်ကြတော့
चाऊ ने जी देखू लो हा दी जुए तन लौ बे जाया लई मै टई पीरो जेरों या दगाऊ या हा टेजे ती सी को ញैं जा तोआ रा बे नो मामा बे एरी लो ញैं သက်သွားပြီဆိုတဲ့အချိန်ကြတော့မှနတ်တီဖြုတ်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 နဲ့ယောက်လာကြတာနတ်တီသကောင်ကျော်ယောက်လာပြီမိရဲ့လို့ဒွန်းမတတဲ့ចောင်းတဲ့ကြီးမောင်းနေလိမ့်မယ်မောင်းကြနေတဲ့ចောင်းတဲ့ကြီးမိမရှိတော့နတ်တီကအဲ့ဒါမိတွန်းလာတယ်အဲ့နဲ့မိတွန်းလဲဆိုတော့မိမိရဲ့ခန္ဓာကိုယ်ကအယောင်တွေကိုចောင်းတဲ့ကြီးတခုလို့လွတ်လိုက်တာဒါကြောင့်တိုင်လုံးမှာတကားတဲ့ဘော်ကြီးတွေသွန်းလုံးထားပြီးတကယ်သူဖွေးဖို့ကိုလဲလို့နတ်တို့ရအယောင်နဲ့တချို့ကလည်းပဲရွှေရောင်နီးလွတ်ထားမယ်ဆိုရင်ရွှေကြီးတွေဆန်းထားသလိုတချို့ကငွေရောင်နီးလွတ်ထားမယ်ဆိုရင်နွားတို့တွေဖြန်းပြီးတော့ထားသလိုကျောင်းတဲ့ကြီးဟာသကောင်ရန်ဖိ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 နဲ့ရွှေသောရောင်အယောင်တွေဖြူသောအယောင်တွေတလက်လက်တွက်နေတဲ့အချိန်မှာနတ်တွေဘုရားရှင်ကိုတော်မြတ်ရဲ့ကန္နာကုတီကျောင်းတော်တပတ်လဲမှာဝိုင်းပြီးတော့နေကြစေကြဝလာတိုက်တောင်းကနတ်ပြန်မာတွေဟာကြိတ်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 နဲ့တို့နေကြတယ်တဲ့ကြည်တော့ထဲမှာဆံမုံလေးတွေထဲ့သိမ့်ထားလိုက်ဆမ်းပါအကြမ်းမရှိနဲ့ကြိတ်သိမ့်နေကြလိမ့်မယ်ဇေရဝကျောင်းရဲ့ယခုတရားပွဲကျင်းပါတဲ့အချိန်မှာလဲဒီတိုင်းစေကြဝလာတိုက်တောင်းကနတ်ပြန်မာတွေကြိတ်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 နဲ့တို့ပြီးတော့နေလိုက်ကြတာဟာပန်းမီတထောက်စာမြလောက်ရှိတဲ့နေရာမှာပင်လင်းနတ်တွေဟာ50 100 200 300ဒီလိုသင်းငယ်သောခန္ဓာကိုယ်လေးတွေကိုပန်းစင်းပြီးတော့တရားနာကြရတဲ့မှန်ပါပါဗျာအလောင်းမြတ်နတ်ပရိသတ်ဟာကြည်ကြည်တို့ပြီးတော့တရားနာလိုက်ကြတယ်ဆိုတာနော်မှန်ပါဗျာပါမီဗျာတထောက်စာမြနေရာမှာနတ်တွေ40 50 100 200ဒီလိုတရားနာကြတာမှန်ပါပရိသတ်ဘလောက်စီလိုက်တယ်ဆိုတာပါဠိတော်ကတော့အညတရာဒေဝတာနတ်သားတယောက်ဒီဒါပဲလာတယ်နော်အတ္တကရာကရှင်းလင်းပြထားတာဒီတိမ့်ပြအဲ့ဒီအင်းရတရာဒေဝတာနတ်သားတယောက်ဒီဆိုတာကဘယ်လိုနတ်သားတယောက်လဲအရှမင်းကနေပြီးတော့ဘုရားရှင်ကိုရောမြတ်ကိုမေးရမယ်လို့တာဝန်အပ်လိုက်တဲ့နတ်သားတယောက်အရာကိုတော်တိုင်းမဟုတ်ဘူးမှန်ပါဗျာအရာရဲ့ကိုယ်စလေဘုရားကနေတာဝန်ပေးလိုက်တာသာမြတ်စွာဘုရားဓမ္မောက်သွားပြီးတော့မင်္ဂလာတရားဆိုတာဘာဆိုတာမေးလျှောက်လိုက်မေးလိုက်တရားမင်းတာဝန်ပေးချက်အရာကိုယ်စလေနတ်သားတယောက်တဲ့ဒါကြောင့်အင်းညာတရာဒေဝတာနတ်သားတယောက်သည်ဒီလိုပြောပါတယ်ဘုရားရှိတော်မှာရောက်ပြန်တဲ့အခါကျတော့ဘုရားရှင်ကိုယ်တော်မြတ်ကဘိဝါတိတော်လက်အုပ်ချီမရှိခိုးကြတဲ့အဘိဝါတိတော်သူကီဟောတူဆိုတဲ့မင်္ဂလာစကားဘုရားရှင်ကိုယ်တော်မြတ်ကမိန့်ကြတော်မူလိုက်တဲ့နတ်တွေကလက်အုပ်ချီမရှိခိုးတဲ့မြတ်စွာဘုရားကဒုက္ခဟောတုဒုက္ခဟောတာဖြေခိုးပေါ်ရတဲ့မင်းတို့တွေကိုစိတ်နှစ်ပါးချမ်းသာကြပါစေမြတ်စွာဘုရားကမေတ္တာစကားမိန့်ကြတယ်ဗျာဒီကနေ့ဘုန်းကြီးတို့ကြတော့ဒုက္ခဟောတုနဲ့မရဘူးရေဘိခွေဗုဒ္ဓပဒနာဘာညာလှုပ်လိုက်ရသေးတယ်မဟုတ်လားမှန်ပါဖြေခိုးပူဇော်ဘူးမြန်မာလာကတော့ရတဲ့စေတနာတို့ကြောင့်ဒီလိုလေးလာမှဂျင်းတ်တာမြတ်စွာဘုရားလို့ဒုက္ခဟောတုဆိုရမဒီဘုန်းကြီးတိုးတာဟုတ်လားတချို့ကတော့အဲ့ဒီတိုးတာပဲကြိုက်သေးတယ်ဗျာဘာဖြစ်လို့လဲအညောင်းသက်သာတယ်တဲ့တို့မိသားတူရာကြိုက်သလားကြိုက်ပါတူရာကြိုက်တယ်ဆိုလို့ရှိရင်ပြီးပြီလို့သိတော့မလို့အဘိဝါဒိတဝပိစ္ဆပရိတိတဏိအယပင်ကြာကြံတဲ့နာရှိခိုးလိုက်၍ဝါဘိဝါဒိတော်သူကီဟောတူဆိုသောမင်္ဂလာစကားကိုမိန်ကြားစေကြကုန်ပြီ၍ဧကမန္တံဘုန်းကြီးတို့ခါတိုင်းဆိုနေကြကတော့အဘိ6ပါးကင်းသင်းတင်လျောက်ပါကောင်းမြတ်သောနေရာ၌ဒီလိုဆိုနေကြမှန်ပါဒီကနေ့ဟောဒီမင်္ဂလာသုတ်တံကိုဟောတော့မယ်ဆိုဘူးတော့အဋ္ဌကထာကိုအသိအချာအပြတ်မြန်အလန်လန်ပြန်ကြည့်လိုက်တယ်ဧကမန္တံအဘိ7ပါးကင်းသင်းတင်လျောက်ပါကောင်းမြတ်သောနေရာ၌လို့အဲ့ဒီလိုအ내ပေးပါလို့အဋ္ဌကထာဆရာတော်ကြီးကဘုန်းကြီးတို့အားညွှန်ကြားလိုက်တယ်ဗျာအဘိရှိပါကင်းတဲ့အရာဆိုတဲ့အဓိပ္ပာယ်ကိုဒီမင်္ဂလာသုတ်တံမှာဖွင့်ပြထားအဘိရှိပါဘုရားရှိမောက်ဒီမေးလျောက်မဲ့နတ်သားရောက်ပြီဆိုတော့မနေသင့်တဲ့နေရာကိုသူရှောင်နေပါဠိကတော့သနိတိသဒေါသရှိတော့ကဆိုတာကုရောဒ္ဒနိတိသဒေါသ
ဒီနေ့ထိုင်ခြင်းရဲ့အပြည့်ရှိပန်းကင်းမတာနေတယ်ဆိုတာသင်လျော်တာတဲ့မှန်ပါအပြည့်ရှိပန်းကင်းရမယ်ဒီနာပူရာတော့ရှစ်တဲ့တဲ့ကြီးကဟောဒီတကထုံးကျော်ကြီးထိုင်တယ်လို့မထိုင်ရဘူးဟုတ်လားနေရာမရှိလို့ရှစ်တဲ့တဲ့ကြီးကမထိုင်ရဘူးညနာကြီးညနာညနာချင်းတဲ့တဲ့ကြီးအဲ့ဒီမှာတိုက်နာပိစတော့နောက်တဲ့တဲ့ကြီးကလည်းသွားမထိုင်ရဘူး ဘယ်နှခုရလက်ခုရပါဗျာရှိတဲ့တွေကမထိုင်နဲ့ပေစာတော့နောက်တဲ့တွေကမထိုင်နဲ့နာအာသနတော့နီလွန်သောအရကပ်ပြီးတော့မထိုင်နဲ့နာဒူရတော့ဝေလွန်သောအရကမထိုင်နဲ့နီလွန်သောအရဝေလွန်သောအရနှခုမရလားမရပါဗျာမြင့်လွန်သောအရကမထိုင်နဲ့မြင့်လွန်သောလို့မဆိုနဲ့မြင့်သောအရလို့ဆိုရင်ဒါသဘာဝကြတယ်မှန်ပါဗျာ မိမိကတရားနာလာမယ်အမြင့်ကြီးကတက်နာလို့ပဲဖြစ်ပါနော်မြင့်သောအရကမထိုင်နဲ့ပြီးတခါနှိမ်လွန်သောအရလည်းမထိုင်ရဘူးနှိမ်ကြတော့နှိမ်လွန်းလို့ဒီလိုဆိုမှသဘာဝကျတယ်နှိမ်တဲ့အရကတော့ထိုင်သို့တော့သိမ့်နှိမ်တဲ့အရကမထိုင်နဲ့ပြောတယ်ဆိုလို့ရှိအောင်ငုံပြီးတော့ပြောနေရမှန်ပါအိမ်ပေါ်နဲ့အိမ်အောက်လမ်းဟောလို့ပဲကောင်းနော်နှိမ်လွန်းသောအရတရားဟောပလင်မြင့်တာကောင်းတယ်ဆိုတချို့များတခါတည်းလှ
अमी आवाया बड़ी भौजी बल मोगा जी भी आना लाइटा भौजी मैं ना जी जी नुरु मोलो दया नाए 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 ले जाऊ ना नुरु दारू दाना ए ना नि ठोला एरा बल जी गा मे नि एरा जाओ नहीं लो दो अया मे लो दो अया शवा में बलाओ या शे दे रे ये नव दे रे ये वे लो ना ये नी लो ना ये नहीं लो ना ये मे लो ना ये छाकु ना ना बड़ी वादम निदीरी दो राहती लीन्या का लीजंगा ले मचाया बुरे कौन गुया या मला ए लीन्या लीजंगा ले मचाइने इो बे दाइजी ले मठाइने ये मौनाजी मैंने खूल एरा मे गौंडे अया शेबा लीजा अडे बोगु म्या दूरा दू म्या म्या ठा मगो यो भी सो ए लु अभी शेबा के ने अया माने एक मंडा लीलो न एक मंडा भी शेबा के दे दे ले गौ म्या तो नया मानी दी दी ठंजा या मैं मादा एक मंडा वे लो नो अया नी लो नो अया एक मंडम शिडर अया नव डेर अया एक मंडम नहीं लो नो अया मे लो नो अया एक मंडम भेद अया न लेना अया सोरे एरिया भी शिबा के दिन लिया बा गौ म्या दो नया नाई नी दी दी दो बेदा ठेंजा या मैं न दे सो ये नो अठा दी गौ दो मधुए या दी वे ने गे बाबेदरी मेघरा दौदांगो हर भईरो बड़ी म्या अडगरा फो अदीबे भईरो दखुमा मछा मैने अकू ब्यो मानो ओ दिगने के ओसादने खारा अदीसी तेना को बा खोले ओ डीडी रे सो मोला अरे डीडी बो ब्या मेघला डीडी बोला एगा माना दबाई थेने तिमे दोबेदा मा लई पीरो पिशि बा अठाति याई बा पिलु यतले अठाति दिबे ब्यो ले ओ एक मंडा भी शिपा के दिन लिया बा गौ म्या तो नया माठा दी या कौन ला भी शिपा शव या रे बेरो ना ले बीबी नो वो लो ने अया ठाई ना बाबी ले लाम भी ओ ब्यो आ ना छे से मामी शिपे ओ ब्यो आ नीलो ने अया का ठाई नो ले बाबी ले को ने नहीं से दे याव ने दे का रे अनी ठेम लो ला भू नो नौ जो जी सुरो दे दे जा रा बो ब्या जगा ब्यो लो को मम्पी भू नौ ब्या जी लो जा बेरा जी सुरो लेगा जाऊ जी ले मेना जी नखाउ जी दो नहीं मैं बेरा जी ले गाबू न ले सोए नो भाभी दे सुरा दे जा रहे ए दबा पाओ डोला भी ले जागा बैठाई दे नो ए मेन लो नो अगा सुरो ले औगा नहीं मौजी अबोगा
ငုံပြီးတော့အောက်ကနေနေနေရာကထိုင်ရင်လည်းပဲမော့ကြည့်နေရမယ်ဟောတဲ့ပုဂ္ဂိုလ်ကငုံပြီးတော့ပြောနေရမယ်ကိုကအမြင့်တက်ထိုင်ရင်တော့မယုသေးတဲ့သဘောတရားတယ်မှန်ပါပါဗျာဒါကြောင့်မလို့အဲ့ဒီအပြည့်ရှိပါခင်းအောင်ရှောင်ညာအထာသီယံဤတဲ့ဒီနတ်သာဘာကြောင့်ရက်တလဲလို့ဆိုတော့လဟုန်နိဝတိတုကာမတာယခမ်းမြန်မြန်ပြန်ရင်လို့မတ္တရထား ခိုင်းမြန်မြန်ပြန်ရင်အကြောင်းကားတဲ့ခုနကပြောထားတာဝဇ္ဇတန်စာလှလပပဆင်မြန်းထားတဲ့ပုဂ္ဂိုလ်သည်အလွန်တရာမအယုံရှာဆက်စုပ်ွယ်ကောင်းတဲ့နေရာတစ်ခုကိုမသွန်းကျင်တော့ဘူးအကယ်၍မလွဲသာလို့အဲ့ဒီနေရာကိုသွန်းရရင်လည်းပဲခိုင်းမြန်မြန်ပြန်ထွက်ချင်တယ်မှန်ပါဗျာကိုကလှလပပဆင်တာသိညင်းနွမ်းနေနေသွန်းကျင်ဘူးဗျာလှလပပဆင်တာရင်သားရတဲ့နေရာမျိုးမှာတက်ချင်တာမှန်ပါဗျာနော် ဒါကြောင့်နတ်တွေဟာအလွန်တရားမှသားရတဲ့နေရှုခြင်းဆိုပဲကောင်းတယ်နတ်ဝတန်းစာတွေဆင်းပြီးမှလူပြင်းဆင်းလာရတော့မစင်တို့ကြီးတဲ့ဆင်းရတယ်လို့သူတို့စိတ်တဲ့ထင်းနေတာတဲ့ကမ်းမြတ်မြတ်ပြန်ခြင်းနဲ့နေခြင်းဘူးဒါကြောင့်မတ်တာကဲတို့လူပြေကလူတွေကတော့ပြင့်လိုက်တာအုံသေးနဲ့ငကြိုးသေးနဲ့ဘိုးတော်တို့ကြွားပါဟုတ်လားဘိုးတော်တို့ကြွားပါတဲ့သူတို့ဘာတွေနာမင်းကြီးလေးယောက်လဲကြွားတော်မူပါဦးပ
ลูกปิสิยะดาไม้ตะทองก็นันละบาบีซูดาดาบูโลตะจะဝင်มุปยามีเดนเปสรุมาเดนันมีนี่บดุဝင်มุปยามีเดฮล่ะนันเนซอเดเนี่ยมะลาจินโลเตยานาระดองมัตตะยะนาบาเดซูมาดิไปจีเดนันนี่ดาเบนักกะဝင်อ้อมมาဝင်มาเอ้อดิอนันนี่ไจเดนันမျိုးတော့ဝင်ဝင်လိုက်ပါမှန်ပါဟုတ်တယ်မဟုတ်လားနန္ဒဆိုတာไจเดအကောင်နေတော့ဝင်มาဘော ဒီကနေ့ဘုန်းကြီးတို့တရားပွဲခေါ်ဧကမန္တန်သာတိသင်တော်သောနေရာကမတ္တကလေးတွေရှိဦးလားရှိပါဘူးဩသူတို့လည်းနတ်သားလေးတွေလိုပဲကြီးကျိုးစရာကောင်းတာသင်တော်သောနေရာကမတ္တကလေးတွေဖဏကလေးတွေကြိုက်ကြိုက်ပြီးတော့ကြီးကျိုးစရာကောင်းပါတယ်နတ်တွေတရားနာတာနဲ့တဲတူနော်မှန်ပါအေးဧကမန္တန်သင်တော်သောနေရာမှာသာတိရတဲ့ပါကြောင့်ယတရလဟုန်နိဝတိတုကမ္မတာယခမြန်မြန်ပြန်ရင်လို့မတ္တရတဲ့ အကြောင်းတစ်ချက်နောက်အကြောင်းတစ်ချက်ကထိုင်ရာကနေထထရာကနေထိုင်ထိုင်ထရာကနေပြီးတော့တုံလုံးလှဲ့လှဲ့ရာကနေထရှောက်ဣရိယာပုတ်၄မျိုးတစ်မျိုးပြီးတစ်မျိုးပြောင်းရွှေ့ပြောင်းရွှေ့ရတာဟာကာယိကဒုက္ခကြောင့်ပြောင်းရတာမှန်ပါဗျာအေး ခန္ဓာကိုယ်ရဲ့ပင်မမှုကိုဖြေဖြောက်ဖို့ရန်အတွက်အနေဓာတ်ဒီအမျိုးမျိုးပြောင်းရတာခန္ဓာကိုယ်ပင်မမှုမရှိဘူးသာဆိုရင်ခန္ဓာကိုယ်ထိုင်ထားတဲ့ပုဂ္ဂိုလ်ဟာထိုင်တဲ့အနေဓာမှာတပါရက်တဲ့အနေဓာသို့ပြောင်းစရာလိုသေးလားမလိုပါဘူးခင်ဗျာကာယိကဒုက္ခမရှိရင်ထိုဒုက္ခကိုယ်ပယ်ဖြောက်ဖို့ရန်အတွက်အရိယာပုဒ်တွေတစ်မျိုးပြီးတစ်မျိုးပြောင်းစရာမလိုဘူးဒါကြောင့်တရားအထုတ်တဲ
bore yogi got a door giant bjowing, throw giant bjowing, hobe bjong, dibe bjong, throw jarro, eri doka, ye bjong naya, the marim of shido. No? Didoka gule machu nine, didoka go, kuale makuan nine, kanagana bjong nido, di yogi, the marim yabu. Daja, kanago and nita, riabu, leva de bin, bjong ne suraha, kaiga, doka go, pe, pio, poyan, bjong jim, jibare, lukanagado. Kamaza yoga alone nyano kaiga dukadi miado kanakana jongyade kamaza yu alone angone naduya kandama kaiga duka mashibi piwi pionseya malubu de mada yadayan balo jadale balo jaja yamale yanine. Now the music Nabi ne lubi senza. Poi do lubiga nit de yadi davarina ma te yebe. Lubiga nit de ya davarina ma te yebe jade soro. Davarina nabiga nadu yaku zida won the gongjo de yana malode. Balau jaja de yana ja. Mini by second. Eh, si chosen, nagui zalau na jabo. Si chosen, nagui zalau galego. Nado ye a chain, Lubiga a chain, a chain seller ye, mini by Machiro Mapo. Lubiga nideya nabi madaye, Lubiga
นี่เตยานัตติมาเตยะเนาะลุบีกาเนงาเซนัตติมาเนตะเวลุบีกาเนเอเซยนัตติกาอะรินิตะเซยติโลตั้วมาบ่อะรินิเอชูเนชอกตั่วจี้หยังกูตะกองจอนานายีนานายีกวยละคลีโซยินนัตตุเยอะนีเนมีนิปันลีบ้ามาจาเอ้อละคณะตะปิ้วคลีนามะเตยะแท้เสียมะรู้တော့กูญ้องเนซอราบะนี่เนมาบ่ผิดพูเอกมานันทาติ ဟုတ်ပါလားမှန်ပါဗျာနောက်ဧကမန္တထာတိဒိဗ္ဗေတခုကနတ်တိကအကယ်၍မြေကြီးကိုဘုရားကိုယူသေးလို့ထိုင်မယ်ပဲထားအောင်ဘုရားကိုယူသေးသောအပြင်မြေကြီးထိုင်ပြီးတော့လက်အုပ်ချီနားမယ်ထားနတ်မြတ်မြေကြီးမှာပဂရိဒီတိုင်းမြေကြီးဘော်ကိုထိုင်ချလိုက်မယ်ဆိုရင်နတ်တို့ရဲ့ခန္ဓာကိုယ်ကြီးဟာမြေကြီးထဲမှာတဲ့အီအီနဲ့စိမ့်ပြီးတော့ဝင်သွားမှန်ပါတဲ့ရေပုံးကြီးလောင်းလိုက်တယ်လို့ပဲ ไอ้นี่น่ะนักขันธ์หาสิทธิ์ဝင်ตัวได้บาบิโลเลยอลุนูญญะเนี่ยกรรมสะยุคกูยัดถ่าတော့ဟောဒီမြေကြီးမြေကြီးကဲတွေရဲ့အကြအကြမှာနတ်တို့ရဲ့ခန္ဓာကွာတဲ့အီအီနဲ့မြုပ်ပြီးတော့ဝင်သွားတတ်တယ်အဲ့ဒါကြောင့်မို့လို့နတ်များထိုင်တော့မယ်ကြံလို့ရှိရင်တကယ်လို့မြေကြီးမှာထိုင်တော့မယ်ကြံလို့ရှိရင်ကံကအားကောင်းတဲ့အတွဲကြောင့်ကံမစိတ်ဓိကံကြောင့်ဖြစ်တော့တကူးနဲ့ထိုင်စရာထိုင်ခင်းဟာ ပြုံးကနေဆိုဒီနေရာမှာအလိုလိုပေါ်လာမှန်ပါဟုတ်လားမှန်ပါတို့ပရိသတ်လည်းကံမစည်းဒီဘလော့ကောင်းလည်းထိုင်စရာဒီပြုံးဆိုဒီနာပေါ်လာတာဖြာချမ်းနေမှန်ပါပေါ်လာပါဘာမှအေးတို့ခဲ့ပေးထားတာနော်မှန်ပါမြေကြီးပေါ်ဒီတိုင်းနဲ့တို့တကတွန်းကျော်ကြီးတို့မြေကြီးတဲ့မြုပ်သွားမှာဆိုလို့ကံမစရုပ်ကဖန်ဆင်းပေးတာဟုတ်မဖြာချမ်းကြီးဒီပေါ်လာမဟုတ်လားဖြာပေါ်လာပါအေးဖြာဒီပေါ်ထင်လဲတော့မြေကြ
ये जी मा ठाई में ता सो यिन नो ठाई गिन जी हा अलो लो औ का खान बे या मे रे भया सी दया ना एरी लो मोन म्यत दे नट्टो ये दगो ने पो ला दे ठाई गिन जी बो मा टे ठाई पी मा दया ना मे सो यिन नट्टो ये सी दे का ओ औसा तयना महा तयना हे म्यत ने निया म्यत दे निया अलों कौ म्यत दे निया बो टे ठाई पी रो भया सी दया ना लो म टो बु सो पी रो म ठाई जा रो बु พญาရှင်ตะเรนต้องนามูเดอีปะลินดอกลุบีกลุฤพันธ์ซินเนี่ยปะลินหมดล่ะครับครับลุบีลุพันธ์ซินเนี่ยปะลินบะลောက်เปก้าวเนี่ยเปาะเปาะนัดตุ่ยเดโกเนี่ยผิดเดปะลินลောက်တော့ก้าวเลยมันบ่ฮู้ครับครับอีรอนัดฎีก็ไถ่เมเลยจั่นยออกก็ปะลินนี้ป่าวล่ะพญาก็เลยเวปะลินเนี่ยแทนบะดุปะลินก็ต้านี่นัดปะลินก็ต้านี่มาครับนัดตุ่ยเดปะลินก็กั่นย่องผิดเดปะลินสรอกอลูโลป้อล่ะดาต้านี่มา อีรอมโยธียาจ่อมาดิโลเม็ดเดเนียမျိုးတော့เปมะဖြစ်မယ်ไก่မထိုင်မှုမတ္တာမတ္တာချင်းချင်းအကြောင်းဘယ်နှခုရမိသွားခါမြန်မြန်ပြန်ချင်းတဲ့နန်စောလွန်းလို့မတ္တာရက်တဲ့ညောင်းနေကြတဲ့ပင်မနဲ့ကြိုက်ခဲတယ်မရှိလို့လည်းပဲမတ္တာပဲတရားနာကြတယ်ထိုင်လိုက်မယ်ဆိုရင်မုံမြတ်တဲ့နေရာကြီးပေါ်လာမှာစိုးတယ်အဲ့ဒီပေါ်ထိုင်မင်းရင်မဟာသယနာ เมียดอเนี่ยมาไถ่มิยินพระองค์ไม่รู้ที่อย่าจ่อมาสุบิ่ดอยู่ดีได้อณีเนี่ยมัดตะยัดดิเป็นเช่นเลยจ้ะครับเนี่ยเอ้ถ้าอย่างเอกัมมันตะปิชิปากินบิ่ดอตื่นเตเลยบากองเมียดอเนี่ยไหนอัฏฐะทีก้องซัวมาตวยยัดดิอยู่หนีเก้บาเบิดดี เอกมันตังอัฏฐาติเนี่ยบ่อยู่ดอเตียบวยตึ้งตึ้งย่าร้องบ่รู้เพ็ดเอกมันตังตึ้งดอดอเนี่ยมาธิตายัตติปิโสตาเทวดาโตนัตตังกลีติบะกวานันพุ้งดอจอกปะตะเกบะยาชินกอรามะก่อกาถายะกะตะปุพิงเอสาบาติชวยเนรอจาอองเลยอกทาชาลีดออีพะยาชิมอมมามัตตะยันติเดนะเปญมาอะปองโตเยโกสะเลม ဒါကြမေးရတောင်ပိချင်းအရာတယောက်သောနတ်သားကနှုတ်သွေးအာသွဲ့နဲ့ဘုရားရှင်ကိုရောမြတ်ကိုဂါတာပုတ်နဲ့ရောက်ပါလိမ့်မယ်။ဘဂဝန္တံပုတ်သောရောက်ပါတဲ့ဘုရားရှင်ကိုရောမြတ်ကိုဂါတာယဂါတာပုတ်ပြီးအစ္စဘာတိရွှေနေတော်ကြအောင်လျောက်တာအရာလီတော့ဤဘဟုတိဝမနုသဇမင်္ဂလာနိအစိမ့်တယုံအာခင်ခမာနာသောဒနံပြုဟိမင်္ဂလမௌဒ္ဓမံ
ပါနေဘုံတော်နေဝန်ထွန်းလင်းတောက်ပါတော်မူတဲ့မြတ်စွာဘုရားဘာဟုမြတ်စွာဘုံတော်ဒေဝဆာနတ်တို့ဒီလည်းကောင်းမနုဿာဇလူတို့ဒီလည်းကောင်းမင်္ဂလာနီးជីဝါချမ်းသာခြင်းအကြောင်းပြတဲ့မင်္ဂလာတရားတို့ကိုဒွါဒသတဆယ်နှစ်နှစ်တို့ကာလပါလုံးစိန်တရင်သူကြံစည်ခဲ့ကြပါကုန်ပြီဘုရား စေတယံတာဘီပဲလို့ပဲကြံစီခဲ့ကြကုန်တော်လဲပဲနာတိကေသန္တိလက်စုံလက်ကိန်းပိုင်ပိုင်မိမိမသိရှိနိုင်ကြပါကုန်ဘုရားဘာနေဘုံတော်ကြီးတော်မူသောမြတ်စွာဘုရားသောတာနာជីဝါချမ်းသာခြင်းအကြောင်းပြုသောမင်္ဂလာမင်္ဂလာတရားကိုအာခင်ကမာနာလူလားကြကုန်သောဒေဝတာနတ်တို့သည်မင်္ဂလာနိမင်္ဂလာတရားတို့ကိုအစဉ်လျုံကြံ့ကြကုန်ပြီစေတယနာဘီကြံစီကြကုန်တော်လဲပဲ ဒါနိမင်္ဂလာနိတို့မင်္ဂလာတရားတို့ကိုနာတိကေသန္တိနာအတိကေသန္တိမသိရှိကြပါကုန်ဗျာသောတာနံပြုဟိမင်္ဂလမௌဒ္ဓမ္မပါဏိဘုံတော်ကြီးတော်မူသောမြတ်စွာဘုရားဘဂဝါဘုံတော်ချုပ်ပါသခင်ဘုရားတွင်ရှင်တော်ဘုရားသည်သောတာနံជីဝါချမ်းသာခြင်းအကြောင်းဖြစ်ပြီးသောဩတ္တမံကောင်းမြတ်လွာသောမင်္ဂလံမင်္ဂလာတရားတော်ကိုတွင်ရှင်တော်ဘုရားသည်ယောဟိကရုဏာရှိတမေတ္တာအဖြင့် ဟောကြတော်မူပါရှင်ဖုရားသာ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 လက်အုပ်ချီမှုရှိခိုးမတ္တယာပြီးတော့နတ်သားလေးရှောက်လိုက်ပုံအဟုဒေဝမနုဿာသမင်္ဂလာနိအစိန်တယောလူတွေရောနတ်တွေပါ ဤမင်္ဂလာတရားကိုကြံစီခဲ့ကြတာ12နှစ်ကြာသွားပြီဖုရားတဲ့ကောင်းတယ်เนาะအကြောင်းနဲ့လျှောက်တာမှန်ပါဤမင်္ဂလာတရားကိုလူတွေရောနတ်တွေပါကြံစီနေခဲ့ကြတာ12နှစ်တောင်ကြာသွားပါပြီဘယ်လိုပဲကြံစီပင်ကြံစီကြတော့လဲပဲမင်္ဂလာစဉ်မင်္ဂလာမှန်ကိုမသိရှိနိုင်ကြတဲ့အတွက်ကြောင့်ပင်မကြပါတယ်မြတ်စွာဘုရား ကျမ်းစီပင်ကျမ်းစီကြတော့လည်းပဲလူပညာရှိနတ်ပညာရှိတွေကြံလိုက်တာမင်္ဂလာအစစ်အမှန်ကိုသူတို့မသိကြလို့ပင်ပန်းကြပါတယ်မြတ်စွာဘုရားជីဝချမ်းသာခြင်းရဲ့အကြောင်းကောင်းမြတ်တဲ့မင်္ဂလာလိုလန်းကြတဲ့လူတွေနဲ့တည်းရဲ့အကျမ်းအစီတွေပြည့်စုံသွားအောင်ဤမင်္ဂလာတရားမြတ်စွာဘုရားဟောကြားတော်မူပါတော့ အရာမေတာဝန်ပေးခြင်းအရာနတ်သားတယောက်ဘုရားကိုဤဂါထာပုတ်ပင်လျှောက်ပြီးဤဂါထာကိုအဘိယာစကဂါထာနော်မှန်ပါဗျာတရားထောင်းဂါထာပေါ့ဗျာမှန်ပါဗျာဒီကနေ့ကတရားပွဲတွေတရားပွဲတွေမှာတရားထောင်းဆိုတာရှိသဘောဗျာမှန်ပါဗျာရာကုန်မြို့သားတရားထောင်းမရှိတာဘုန်းကြီးတို့အရာဝတီတန်တိုင်းလုံးဟဲ့လားရက်ပေါင်း20နဲ့6ရက် 96ကို36ပွဲကြည်သာကြည်ရောဟောလားကြောက်ခေါ်လိုက်တာတရားတောင်းကြီးပဲနေရာတိုင်းတွေ့ခဲ့ရတယ်ယခုရန်ကုန်ကြတော့တဲဟန်ကြဘုန်းကြီးပလင်မော်တက်တခါတဲ့တန်းခေါ်လိုက်ရုံမှာနေကြတော့မဟုတ်ပါဘူးပလင်မော်ဘုန်းကြီးတင်တာအောက်ကနေပြီးတော့တခါတဲ့တောင်းပါနေလိုက်တာအကြကြီးဒီလိုကိုဗျမှန်ပါကောင်းပါရဲ့နာကိုတောင်းရှိသာဓုတိဟောလိအသင်ရှိဒါကင်ထားတာ တရားနာသူကိုယ်ကဘာပဲမလားဘူးတရားတောင်းသူရှိကဘာပဲမလားဘူးပါရုခေါ်ရင်တကဘာပဲမလားဘူးဟောတဲ့ပုဂ္ဂိုလ်ကအသင်ချေအနန္တကဘာတွေပဲမလားဘူးမှန်ပါဒါကြောင့်မို့လို့အမျိုးသမီးတွေကတရားတောင်းတော့ကောက်ကောက်ကင်ရှိကနေတင်းတောင်းကြတာတရားတောင်းရင်ရှိကဘာပဲမလားဘူးနာရင်ပါရုတခါခေါ်တော့တကဘာဟန်ကြိုက်တာဘုန်းကြီးတို့ပရိသတ် ตารุตะคาตะคาก็ตะกะบาอเปมละได้ก้าวหมู่อะยินนี่บ้ามาบ่เป็นเนี่ยตะกะบาตะกะบาอเปมละได้ก้าวหมู่โตปะยิตาอฉ่องยะอ๋อเลยปะเล่นบ่ก็บ่ามาบ่ผู้ตรีตรีจีลุบไปไล่มั้ยตารุตารุจีไว้ขอบ่ก้าวมุล่ะผู้โตยะได้เลยเปียอเปมละได้ก้าวหมู่จีไจ้ผู้ล่ะบ่ไจ้ผู้ตรุอะล่ะตารุขอยะได้บ่ไจ้ผู้บ่าร่อไจ้ တို့အေးဆိုရကြတော့ကြိုက်တယ်ဟုတ်လားအဲ့ကြိုက်မကြိုက်ကြဘုန်းကြီးတွေကတော့သတိတော့လောက်ရမှာပဲအိတ်ချင်းပြောင်းဒွါဒါသာ12နှစ်တို့ကာလပတ်လို့စင်နေရင်သူကြံရကုန်ပြီ12နှစ်ကြံတဲ့မင်္ဂလာတရားဘယ်လိုကြံပင်ကြံရသော်လို့ပဲကြံစီလို့မရနိုင်နေတော့ဘုရားရှင်ဟောကြားတော်မူပါမင်္ဂလာတရားကိုကြံစီတွေးတော်ပြီးတော့ဝေပန်ဆွေးနွေးနေကြတာဘယ်နှစ်ကြာပါလဲ12နှစ်ပါဗျာ12နှစ်
माता मंगला कोला हला खोरे एरा बाबा ले मंगला कोला हला बाबा मंगला कोला हला दी मंगला दया मबो देखें तसे नन्हे का चूड़ी पिपाडे डाने बादे बीरो ब्यो आऊं में सोये कोला हला नामियो ब्यो बुपिपार इधर डंगो फ़ोन सोये इधर डंडी बा आधा कदमा बीसो बादे कोला हला नावा मंगला कोला हला दी बुद्धा कोला हला ने मोनिया कोला हला दो कबा कोला हला ले सेगा वोडी कोला हला ना कोला हला ना बा मेंगला दिया दे मेंगला दिया दे मेंगला सूरा बाबा ली मिले लो सोनू इंजन को निजा डा दसे निजा मेंगला दिया से माने मबोधे के जुड़े मिलो कोला हला फिर निरागा सने ने हाला ठीक है नहीं ले बे बाबी ली में बाबी ली में बाबी ली में जो कोला हला री देखा देखा मलाबुला देखा ली कोला हला शीते टाइम मना ले शीते गाली जा रहा कोला हला बे शीते दरें टाइम बामा मलाव जब आगा तीन मोजी खोने से सही लाबे डे बिल्ले वाह याऊ नी बीडे हाली हाबिया जी का शीते लाऊं था रे कौन टोंटा उठा हाला तो रोले कोला ला देखा बियान लूले रे तीन मौजी री कौन से लारो लारा बेरे यमाने गंजुआ ने जगा बियो मदे डाने बियान ले दो अभी ऐडी दो बा अकोलो देखा बियान लाऊं जा बियायो कोला हला ड्रोन निसे देनो ऐडी कोला हला नाउ मा तमाडी मजीरे लूले दे निसे कहाँ हला तमाडी शिमा कोला हला रे मा अल्लिंग मा कहाँ रा तमाडी ने भी तो कोला हला ना लेटे लूरी का अलिंग खाया रहते दरिता मेंगला कोला हला मेंगला दे यादे ऐरी मेंगला कोला हला को नंबर दिन यहाँ का भूनी था भी में तू को नव मा अजेबियां बियो में ओ बौद्धा कोला हला को सिंधाया बौद्धा कोला हला भी अन्नी टाऊंगा जोटिंग पिटे लोगा तू मा भयापुले तथांगा जोड़ने पे ला रहे, बदुजुए जोड़ले लो सोलोशिंग तोड़ा वादा बोंगा बीमाजी री जुए जोड़ा, तोड़ा वादा बोंगा बीमाजी री लू बीसिंग बीरो हुना ने बियो डीना ने बियो डूरो डूरो ने बियो लाई डन नजो, पहुँची लो बियो बुदा बे अन्ने मुलु बियो रा अन्ने मुलु बियो रा ने चो बुरा तोड़ा वादा बीमाजी रीगा लूलू बांसी मिलो होना ने ने जो डीना ने ने जो ने हाँ भयापोले मेरे सुरे दरी ने पिला ऐरी लो बोड़ा कोला हला भयापोले मेरे सुरे दरी पिले पियो लावी भया अडूडूई मैं कली को दाला डो पूरा ना का दावा डो जीड़ा की दा कमला डो निगाना ना डा बोड़ा डो बगुड़ा की साया ना डो तेरे से या बेला डा बोड़ा डो रे डी डी सी आ जी छो यो डो दी तकारे डॉट हो जाए, तेरी से अजी चाव जो डॉट है दिया आठों, भाड़े यहाँ मां मियाँ, भाड़े यहाँ मां मियाँ रहते रोग आप यहाँ ले लुच्चे ने दिया का ले मियाँ रह बालू ले सुरो, कंडारी वही जाने सेंडामनी वही जा सुने दी अड्डा ने कुगुत ने न्यार, कंडारी अड्डा ये, सेंडामनी अड्डा ये ती अदा बिन्या नगुगो तेदी सियाजी छाव यादू दी तेदे से लुमदी आऊं तेन्यार अदा बिन्या री तेले डो बाबी डोंसुरो कंडारी अदा का कौन है लेब जाने जी बोले लंचाऊ नहीं ने मीरे ले बे शाऊ जालो यारे दिलोगो सही डामनी अदा अदा बिसुरो बाबी ले देवा से गु अभिन्या नोलो देवा दोड़ा अभिन्या नोलो परासीडा विजने ना अ दुर्वासे अजांगोले बे ती नहीं ने सही नामनी अड्डा ती अड्डा बिन्यारे को डेडी सियारे डेडी से लुम्बी ऑन बम्बी रोट बिन्यार अड्डा बिन्यारे डा ले बियो लूरे को डी अड्डा ने दुर्गा गाँव में बियां बियां ये बोलां शाओ बियां दिलो लो ठागो गाँव में बियां बियां ये बोलां शाओ बियां लो मी ऐसे ही ढंग बने हुए बारे कौन बोला ही तो हाँ देखे एग्जाम ही बाउंड ही रहा मैंने नहीं बने यहाँ मैं दूर दूर देंगा जो भाभी बोला रे मोला सुरो
เอกันดะตะเก้กูอาจารย์อเมนบอกอภิญญะปกุจีดิเบ้โลทิ้งจี้ตัวล่ะมันมาครับเอ้อนี่ไอ้เฉยมาพุทธะก้อลาหละโซ่เด้พะย่าป่วนเลยเมย์โซ่เด้ตะทินนี่ผิดนี่เด้ไอ้เฉยมาเตฏฐิเสียรีก็ดีอัตตปัญญาเนี่ยโดหาพะย่าเบ้โลโลกาจีแห่จ๋าครับมันมาโดตะดิพะย่าเบ้โลโลละลูกดิก็เลยเบ้ก้อลาหละเด้พะย่าเสียนี่เด้ไอ้เฉยโซ่တော့ อ่ะพญาสุรเบลุเลยชายชายสวยเนี่ยชายชายเนี่ยเดฐิดิท่านยောက်กวนพญาชายเนี่ยเดฐิเสียดิท่านยောက်เลยยောက်อยู่ไอ้ดิเดฐิเสียดิกูพญาลูกโกกวยจะย่อครับทีนี้พญาลูกโกกวยเดฐิเสียดิก็ไก่โตเตยย่าတော့ฮ้ออุ้มมาဖြစ်มั้ยဆိုပြီးတော့เตย่าดิฮ้อจ๋าเตย่าดิฮ้อတော့นัตถิกเดฐิတို့อ้ายทุกขเดฐิတို့อกริยเดฐิတို့ဆိုတော့เดฐิดิกုံชောက်ฮ้อတာမဟုတ်လား เออดิเตฏฐิเสียจีฉောက်ยောက်เนี่ยตะกว่าตรุโหเดเตย่าดิอภิเษกสงเนาะยางกูหนีไปတော့บ้องจีတို့ဖြန့်ฉิပြီးตาครับဟောပြီးตาပါเนาะครับဗုဒ္ဓก้อลาหละဖြည့်ရင်မှတ်ပြီးတော့พยัญอตุดิป้อล่ะบีก้อลาหละนอกกูอทินจีไล่เตปู่กูดิไอ้ดิพยัญอตุเนี่ยตรึดတ်เดก้อลาหละนอกกูသိยောက်มาไล่เนี่ยครับดิเอ้อล่ะပြီးပါစေนอกตะคู มอเนยยะหันปอเล่มเเต่มอเนยยะหันโซราพะยะทาธนาตะคิมาตะบ้าเเละปอมอเนยยะอจิ่นโซราตู้อะตั่วตีทั่นจิ่นเซนตะคุชิมอเนยยะตุ๊ดตั้นโซราโกเมซอพะยะฮ้อปี้ดามอเนยยะอจิ่นนี่กูอะเถิสิทธิ์มะเปียวดอเบ้เนี่ยลุยยิ่งเล่ตะคุนะคุเปียวอ่ะมอเนยยะหันโซเเละปู่กูฮะเอ็งยาดีตองลุบองกาถั่วติงงั้นวุบปี้จิ่นเอริเอ็งกูตะคามะมะเปลี่ยนเนาะ อมิอภะกูเบร้อมาเปลี่ยนไม่ตื้อတော့กูล้ําไม่ตอดะซะตื้อนี่ตองสกามะเปียวเอ้อเหล่าเป็ดเดมันมาพญาจันตะจิงเนี่ยဝင်ပြီးတော့တရားနာနောက်တဖန်ဘုရားထံမလာတော့ဘူးတရားတစ်ချိန်နာပြီးရင်ပြီးတော့တန်ရောစင်ကတ်มาဆိုးလို့တဲ့မှန်ပါဘုရားရွာတရွာဆုံးတစ်ချိန်ခံပြီးရင်နောက်တစ်ချိန်အဲ့ဒီရွာကိုဆုံးတတ်မှာမခံတော့ဘူးသွားရောက်တိတ္တပေရင်းကိုတညာကျင်းဆက်ပြီးရင်နောက်တဖန်ဒီသိပြင်ပြန်လှည့်မကြည့်
दिलो यहाँ ना दादना देखी दबारे बोरे मौनिया यहाँ बोली में जरे कौन हाला दरें दी मौनिया यहाँ मबोधी मी कौन निका जुटें छिदे हाला फया बोली में जुरे कौला हाला का ने बाउंड ढांगा जुटें छिदे तो ढांवा दा ब्यामाजी ढी जुई जोजारे मौनिया यहाँ बोली में जुरे कौला हाला का ले बे कौन निका जुटें छिदे तो ढांवा दा ब्यामाजी ढी जुई เมงลาเตยารีปอลาเล่มเมโกลาหลากะละเตเสนะเนกะจูติ่นผิดเตลุฑาวาทะเปมมาจีรวยจุยจ่อจะเรตาตนาโรเนไซเนโกลาหลาตุงกุตะไบดาละนาวโกลาหลาเนกุสินซาบาเสกะโวติโกลาหลาเสจามินปอลเล่มเมเสจามินญีปอลเล่มเม လေးကျွန်းတဲ့နဲ့စัจ္ကြာယရဏပိုင်းနဲ့မင်းကြီးလာလိမ့်မယ်အဲ့ဒီစัจ္ကြာမင်းပေါ်လိမ့်မယ်ဆိုတဲ့ကောလာဟာလသတင်းကအနှစ်တရာကကြိုတင်ဖြစ်တာဟုတ်လားမှန်ပါစัจ္ကြာမင်းပေါ်လိမ့်မယ်စัจ္ကြာမင်းနဲ့စัจ္ကြာယရဏပိုင်းပြီးတော့ကောင်းငင်များလေးကျွန်းလုံးဆိုရတဲ့မင်းကြီးလာလိမ့်မယ်တဲ့ဆိုတော့ဩအဲ့ဒီအချိန်လဲပဲတတိတာထားကြရောစัจ္ကြာမင်းအတုတွေလာလိမ့်ဦးမှာသာသနာ 2005ကြီးပြီးခါစအချိန်တုန်းကစัจ္ကြာမင်းနေတွေ့လိုက်ဘူးလားမှန်ပါတွေ့ပါပါသာသနာတော်ဝဲမင်းကောင်းတဆက်ဆိုတော့လေမှန်ပါသာသနာတော်ဝဲမင်းကောင်းတဆက်စัจ္ကြာမင်းလောင်းပေါ်လိမ့်မယ်ကိုတိုက်စာတွေဘသူကရေးထုတ်တယ်မသိပါဘူးအာသူကလည်းစัจ္ကြာမင်းငါကလည်းစัจ္ကြာမင်းဆိုစัจ္ကြာမင်းလောင်းနေမှုလို့ပေါက်တာဟိုကပေါက်ဒီကပေါက်နေပေါက်လိုက်တာနဲပါဘူးရန်ကုန်မြို့တော်စัจ္ကြာမင်းပေါ်လိုက်သေးတယ
ကျွန်တော်ဆဲကြမင်းအတုတွေအဲ့ဒီကောလာလာတဲ့ရောပြီးတော့လိန်ကြတော့လူတွေကလည်းပဲဆဲကြမင်းဟာတကယ်သာသနာပြုမယ်မင်းဆိုပြီးတော့ရှားကြတာကိုအဲ့ဒီမှာဆဲကြမင်းအလိန်ကြီးထန်ချင်းကမိကြရောသူသာတကယ်ဆဲကြမင်းဖြစ်ရင်တော့တို့လည်းပဲနေရာကောင်းလေးရအောင်ဟာဆိုစောစောစီးစီးကနေတမိကညာဆဲထားမှာဖြစ်မယ်အဲ့ဒီမှာဆက်လိုက်ကြတာဆဲကြမင်းလောင်တရားဟာတမိကညာဆဲ၆ရောက်ရတယ်မှန်ပါဗျာအဲ့ဒါက
अलैनी लाडा दे अरे गोला लागू यामी रो लाइडे लूरी अलैमी डाडे मादा दो दिन भी का गोला हाला लेडे बोरे ऐडा दिले बे अजी जे अच्छे इंगों का मी रो अड़का अच्छे इंगों धाबे टाइम जोनी डे लूरी ले म्यांजी सी दे ना सेका वो दी गोला लाडे यावरी टाइम भी का से जामें डलाउ बोगे बुरी रे श्याम भी म्याऊ बे हो लाशो निकाले से जामें डलाउ बोगे दी रे भूनी डू ले ठारी जो बारे अरे मासो तो सी दी निया अंसो भी तो तमी गया से डाले लूरी का ले डूनी ए सेका वो दी गोला ला निडे या माले दी सेका वो दी गोला ला को बदु जुए जो दे लो सरो कामा वासरा नट्टी जुए जोड़े डाड्रा डाउरों लगा उरु बेगा कुवेरा बो अरे नमिनी दी जुए जोड़ा हो दादना ये ने सही ने गोला ला तो गुगा रो तो डा वादा बोंगा अन्ना गंभी माजी दी जुए जोड़ा क्वारे नो गोला हला जिम भी में दादना ने सही ने गोला हला जारो रिया बुगुरी जुए जोड़े तो डा वादा बीमारे हरी लोग ये याने सही ने गोला हला जारो कामा बोंगा नट्टी जुए जोड़े दिवा बुरी तो बड़ी दामिया डाली या लुची जिन सिंधा दे या बहुत आवी गोला हला डकू पिये जिन ऐडी गोला हला का बेगा लाडा ले सुरे तू ये मुंह ले गुली लाडा बोलूँ दी गोला हला बेगा लाडे सुरा को दी जिन योटी सी मिसी चिंडा बीबो अगनाने सही ने गोला हला का अनागा में मारी सी का लाड लोगाने सही ने गोला हला का कामा भोगा नदे सी का लाड कामा भोगा नदे जुए जोरे से उरे गोगा दी गोला हला हन्यामी ना ना यार दरें तो कुया ये बदू बियो राले मिला बेगा यार राले ठाउ लंग लाए आ बदूगा यार सेंस जो था ना उसको देखे बियो रे लूसी का दीदरें यार बिसे ऐडी लूए अच्छे ने गोली लाया दीलू दीदरें लोए ने दीलू आ बेलो ये चीन सी दले बेलो सी डाची दले बालो कहने लो दले बेलो लूने बाउंड दले आजाओ दीदरें को दीलू बियो नहीं नाले ले लाया ऐड लो ले लाले लूची दी को ला लागो बोई रो बड़ी दाम या योटी सी मशी सीजे नहीं बो ना ना काय कब्बा को ला हला आवाले कब्बा जी प्याली में सूरे को ला हला कब्बा प्याली में सूरे को ला हला गो रो अन्य दरिंगा जोटें बी रो जो जोजा दे कब्बा जी मिलाऊं लो बिया मैं ये मिलाऊं लो बिया मैं ले दे लो बिया मैं कब्बा बिया मैं गोला लादरिंग हो रहा कब्बा मैं बिया की अन्य दरिंगा जोड़ें बी रो जुए जोजा दे कब्बा बिया मैं गोला लादरिंग हो अन्य दरिंगा जोड़ें जुए जोड़ा का बदूदे ले लो सो गए ये कोने का बिया बिया ढके रे कामावाज का न बीगा न मिनी ले जाओ जुए जोड़ा डाड्रा डाउरों लगा उरु बेगा कुवेरा न मिनी ले जाओ दू दी हाला डगरा का जो डरे नीमियन तो अवो देगो वो खाना को सेला रे अवो का नीजे निरावे नीमियन तो बंगे जीरे काय कांगा सभी देगो अगोलों भयो भये जे बिरो जो भोपिया म्यां जीरे सोशो बिरो म्यां नाले देगो माइ बिरो कोने का लोगा बिहा ना मिनी ले आउट दी इलोगा जी हुआ शे ना डाउन मिया अया लिम्या नागा निबिरा जुए जो प्यारे नदी नदी वड़ा बोलोगो इडो ये निमा बढ़ाया सही वो दादा दादा हद्दी सही ना ने बाउंड दिन जो लोने अगाने लोगो इलुने लोगा जी दी कबा लोगा जी दी नदी नदी ब्याजी लेनी मेदम बावेदा मेदा बोझा बागरुना बावेदा गरुना बोझा बा मुरी दम बावेदा मुरी दादे या बोम्या जावा उबेगा बावेदा उबेगा दे या बोम्या जावा लोगाई ब्याजीरो मेदा गरुना मुरी दा उबेगा सुरे ज्यामा श्रीया दे या देगो बोम्या जोगो आधु जावा लो नामिनी ले या सुश्वेन तो म्याजी फायो फायो जेदो समें निम्न तो अवॉर्डों भी अया लिम्न नागा जुए जो जा रे अवॉर्ड आया वो लाले अंडिया बाबे कबाबे खानी जुए जो रे ना मिनी रे अवॉर्ड दी बाया वाले अंडिया बाबे अंडिया वो डे पगु हा कबाबे भू जुए जो रा रे तो भाई रा अंडिया में जाऊं ना नो सी सी का मैंने लेटे का सुलझे ये देखो लो अनिजी वो डाय ऐडा
都到马岗的路过他带着表马拿来马车马耶谁谁个没人谁谁个都过了你你的无机无打的哈最终被看下的路过他亚洲的拉到没做人你就过他谁没人也来这个你路拉的亚洲好的名了都能我不会说的这个嘛嘎巴别都没讲人过了哈拉过嘎巴别没过了哈拉过就叫人那几里哈这个路你的无机的我比较就叫别的喏干来的干干来的帮你的嘎嘎安尼要安尼要安尼要好的明了都在我分手的过了哈啦这个也不要样安尼要哈别是因为那美国破别的东西喏比这个爱的安尼要问他的那美女的刚刚是被办的啊不有不言的就不嘛接了啊不没了这边没难都咱们这个阿杜巴布布没都被他来几这个几个地的这个几个我比的都咱们来不阿里我觉得的这个几个这边我进来咱不有不言几个你不啦你不言的啊阿布的这些这边哈不有不言老大的有很多高年来来的慢慢的你跟你好的你几波小别不要不要不要讲呢阿布米他爱他你咋没去吧阿布米人哦哈这边啊不要不要来接他的这个来谁来没去不多啊不要不要来接你比这边啊这批别来多你比没讲给你表面一家人没提吧你来家大的那种那种但你咋来的地方三里高来包的给咱们媳妇这边也比公路来给家的该闹。哎大家这边没有发现进来的哈脚步偏向他的哈把别他的所以各方便没那么一股破别的。啊你要你的我面面弄弄回来家的哈别西面那么一股破别的。喏别西面那么一股追求你家的那明日的面那哈宣宣别别了买你的了。哎这个你来为蓝笔个蓝笔的奥马这边里的不用别人的就买了带你来家的。把别人的家的来不对吧别西门的美国最小的家的妈呀。都卡的一个妈不打给爸爸要是咚咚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 的漏的家的。老哥比我那的蓝笔的奥马太你的。喏家的不拿别人不他的。好啦这边来记忆不啦老家比我那的也这边带吗阿牛的命呢阿牛的那要先比着小段脑干的记来人阿牛的命啦阿牛的啦这么乖不阿牛的来先读阿公路阿边边透过他阿牛要老牛的来边路来阿牛的命我谈阿牛的我谈阿牛的来得到读过那么啦妈妈读吧哎叫个这边记来了阿牛的命呢阿牛的这么乖不谁个记着嘛一一里包啦的也是呗这个记得了呗。喏为啥咱们天下的不那不过呗碰你的这边我们没骂鸡嘛你都骂天下啦。你要空位当刚刚保护这边你看那不过看你碰家里来的。哦都得看你的都看天底下的这边倒没被人家。这个骂你的个对不对家里的头你来搞嘛。这个你的这边看到谁来的这个嘛里的这边啊都都多的西西嘎都高精阿比亚给大嘎里亚那三门也高精阿牛的米的这边我西年的面西昂大比阿拉边亚喏妈妈脚步家有没嘎不电马地生这个地生哦不能地生啊三门尼古高里达给大嘎里亚那高精阿巴马这边高速路西人接着一的苦苦边这个你到给大家了呀那三门也高年没路径不马高那边路径的啪啪够不够奥姆斯姆够喂够喂是吧不念路啊那么了够喂包的奥美的哈够喂吧都不要到保护哈是吧我不要下不有的也多啊我要来路啊是吧真没了那我就要的够喂是吧这边你够不嘛喂你的不要的你说我一流啊做自己表达吧哈到底这个地安全狗也还没加皮狗嘛说了那个嘛你的这边都来的现在也是把这边表达的不把不应该尽量弄了表达的吧
ဒီကလေးတွေသဘင်ရှိလာတယ်လေကိုကသိကျင်တတ်လို့ပြောနေတာပါစိတ်မဆိုးကြပါနဲ့တကယ်ကျင်တတ်လို့ပြောတာပါနော်တကယ်ကိုကျင်တတ်ဒါဒီကလေးတွေသဘင်ရှိတာရှိကျင်နိုင်ရှိကိစ္စမရှိဘူးမြေကြီးပုံသွားလေကြိုက်တယ်ဒီကလေးတွေသဘင်မင်းတို့မင်းကြီးရောင်းလုံးကြီးတယ်ဘယ်လောက်ကြီးကောင်းကတော့မင်းသားကြီးကောင်းကျောင်းလုံးကြီးတယ်အားသိကြီးကောင်းတယ်ကျက်သေးရှိတော့ဒီကလေးတွေသဘင်ရှိလာရင် မင်းတို့မင်းကြီးတို့လိုကနောင်မင်းကြီးတို့လိုရောင်ကြီးတွေနဲ့ကျက်သေးရေးသိရှိတယ်ဗမာရင်ကြီးမှုတရက်ကိုပြန်လီဖော်ထုတ်တော့အနေနဲ့အဲ့ဒီရှင်းလာတဲ့သဘင်ကြီးတွေကိုထုံးတော်မူကြပါမထုံးမဲတော့မထားကြပါနဲ့အဲ့ဒါတော့အလေးလေးနဲ့တောင်းပါပါသဘင်ကြီးမထုံးမဲနဲ့ဘယ်လိုပဲချတာနေဝင်ဖြိုးပြကိုသူတို့တွေးရတယ်လန့်လုံးလို့ဟုတ်လားဟုတ်ပါဘူးဗျာဒါကဗလေးတွေသဘင်တိုးလာတာလဲကောင်းပါတယ် ဘုန်းကြီးရှိကုန်းကုန်ဦးချရဲ့ကိုတခါတည်းကြောက်တာသူတို့ကြည့်ရတာဘုန်းကြီးတို့ဇတ်တော်ဘလို့ပေဒဝတ္ထုမှရှိတယ်ပေဒဝတ္ထုမှဘလူးမာတွေလေဘုရားရှိမောက်ရောက်တဲ့အခါကျတော့ဘုရားမျက်နှာတော်မောင်မကြီးရဲ့လို့ငုံပြီးတော့နေကြတဲ့ကမှာဇပင်တွေကမျက်နာကိုအုပ်နေတယ်ဆိုတာပေဒဝတ္ထုမှပါတယ်ဘုန်းကြီးကအဲ့ဒါသွားသွားမြင်တယ်ဒကမလေးတွေဘုန်းကြီးကုန်းဦးချရဲ့ဇပင်ကြီးတွေကဝုန်းဝနဲ
Beda udi dega beda vali di bungji di cha. Ari do dega vali di dau mama de. Bayu baya piyo. Ari lu ramalu jamane. Piang doa orang ye le jaba. Baba naro ne nisa lavi do amu do midi lebe gua jina bar no. Dega li di lebe siga. Pama yinji mu piang li potu do me zabe ne si lavi jina bar e joso bar e kisam si ba. Gai. Kababia me namegu jui jore kaba kola hala the den nidadinga chudim shido edi the dingo loga biwa na mini miaha togolo nido awogo wo nido banga nidi kai sabeni jobo boyoboye pian kin bido loga le bido jui jore meji su shue bido jui jore kabaji bido me bime so tiyari pua mia java Eda malai biro kaba kola haladi ane dadinga jodim jede no kola haladi bene kuya le ngaku logaji ne badde kola laga ngaku badana done badde kola laga tongu badana done badde kola halago anagan biamaji mia jujore Loga ne bada de gola halago, kodi gama bunga na minji di jujo jade. Daya gola halak bhejien bhaduzi ga la de the dindong surago, de chan na tong biro. I gola halak ha, pshin nai ma bhejien nai do bheida wipa miro. No? Malala. Yagu bhyoge de gola halak ngaba du dwen, mengala gola halago anenge ta ma miro dibe bhyobu yan jan de de. Malala. Chantalo ma bhejibu, no? Malala. Have you got my solution? Poyo da when you did that, Jayali, man. When you got a la la, send a nigga, hit this, who got Bellu, Jita, oh, so yeah. Payagin got on ya, my boy, me got laga. Payagin got on ya, boy, don't move as I ching a laga. Sabu day, my tones and the coo, she did it. I don't say she don't salute, she and Yakulo, Poyo, the young hot lobo. Going gong gong, Yakwe gong gong. Asau gong gong niya deku ma. Lude go su weze bido. Se mien teka ni bido. Aho abyo gong ne boko dego. Aho abyo kain bido. Why na taong jara? Sabyo ru baru sura lupo. Kwe se du lupo no? Kwe se sabyo abyo gong ne lugo. Se mo ten aho kain why na taong jara lupo. Lude eri ma. Abyo aho gong ne boko dego. Se mo ten aho kain aoka why bido. Ngay na taong jara. Pari khoda le sura Mahabharata Zato Jiro. Eh, dekaji su aunu ka nire Yama Zato Jiro. Elu Mahabharata do Yama do Dita Mibiyaku Yama Minaka Saunyan do Data Giri do Baru Subiro. Eda deko hoja pyoja luriga wain bido nge na thangyaku. Kayaka mapointi deyapoyka lemajiro dawe deyalo bi ho pyo na thangyaku. Eri lo hobi apa dia go hoyin biyin naiin na tauin
好的表的那样嘛，好不表不是看表不里的嘛，把别拉来了是咯。不如个啥来的么地步，没个拉的呀，好咱嘛是啦，别拉。马哈巴的大杂多几多，亚马杂多几的个好也表的，哪同样的个有多阿比？哎，你说嘛，马哈巴的大杂多几，亚马杂多几的个陪他，没个拉的呀，好咱嘛是不着努力个带动的。阿邦阿英那那路个，什么个你代表着明个拉好，明个拉好了，第二呀明个拉重要的，第一他明个拉也足大，明个拉也木大，明个拉也不能有嘞。第一他明个拉足大，明个拉木大，明个拉重要。第二个不过个，第一他明个拉阿有西的，第二不过个第一他明个里个路可的。第二个不过个，都大明个啦，阿有西的，都不过个，都大明个里个不过路可的。第二个不过个，木大明个啦，阿有西的，都个木大明个里个不过路可的。第一大都大木大，虽然明个啦，都我好阿表阿里嘛丢下，工商没得米丢下啦。第一大明个啦，他把个地路拉啦。哎，工商没得米米呀，也明个啦西的，哪比着？阿西老个那个，你问你一家个，他个啥？那个呢，都来家也明个垃圾的。晚上要一家个，你来比问你个问问色色呢，都来家也明个垃圾的。谁家明个垃圾嘛个？阿西在长沙要拉了半路。哎，大家的托个明个垃圾不？谁家明个垃圾嘛个？丢了路的喏。啊，路干不过就来人，门个烂没媳妇，不要干呀嘛，狗里面拖给你呢。妈妈，啊，就是你哥我那时候去，喏，都把你屋门打开了，门个烂洗的。哎，他的小，比如毛的有小花，路里个歪哪套，都也得他门个烂个，尤其来看呢，不过的个，他一条好的瓜。啊，那说到你几五年级呀的，啊，他搞人烂面呀的。哎，是把别嘞工商没有这么对呀的，这啰嗦啰细的，他还明来细的，没有的咱阿爸现在的新民你不用呢对来呀的，明来细的，咱俩爸爸现在的没那么明来对呀的，明来细的，谁家明来个？俺们明来都搞高那的供销表，好了，哎，这啰谁家明来他妈个都也，俺们明来高那的就销好了，那这边个发表哪种数了？免税收啦，马高那嘞免得的，高那嘞免得的。俺个玉面们呢，说到哎呀，个的两里小多，马新鹏你对了呀，也买的路没个拉稀。回来对呀，也买的路没个拉稀么嘞？看伢地摊没个拉收啦，还没变收目标，免伢单没个拉稀的目标，马高那的嘞免伢得到，看伢好的地摊没个拉还没变收目收比了。这一段名字来看那路个的牌，来没看那路个的牌，阿里嘛养的比较。你说哪里要个得来的？阿里这一段名字来没看人，就个路段名字好没？路段名字那个好在嘛说，都个家名字好。某人来人，一些个水笔送个里，二当家也也名字起的。几个二当家也也老朋友，不是偏？路段名字个来比送对了。没必要，随便生个二当家呀，也没来气的。二年级把当家的卡出一个，没来气的不好不了。二大的小家的没来，而且个菜个素的羊皮当家的没了，没来没西边，还都在没来他妈的路人个那么看。看见我这边的那边没搞哪里家，搞哪里家都在没来，住在背后那吧。人比他谁他输的，你啷个啷的输的？别搞我们嘞呀！都在明了嘞，就都嘞么看不输的。那第二个，俺俺俺没得明了好，没得明了输的个，干的、压的、破的吧，地中国个没得看。干的，某人来人，不如嘛，解放了也也能修了呀。解放你爷爷一半的了，多一点，地大明了，喏。哎，爷爷一般的嘞，解放爷爷那个修来一路，不会多的，所以牡丹没个了，喏。第一家牛房你本地一般的嘞，所以责任家里也行，牡丹没个了，宝贝。哎，这路小比较好，明天说说，俺们村民工们嘞，伢子啥来呀？也没个了，记得，
อ่างยุติโดโลบาดโลสัตเตปันเตคะเรโซเดมะก้องเนอะยะตะซายะเยมิงคลาไม่ရှိဘူးนุญญะသိမ်မှုတဲ့ဖွင့်မှုရာဂရိဘာကောဇောတက်ထိုင်လိုက်ရရင်မင်္ဂလာရှိတယ်အာကျညာတဏသေတာခုံကြီးနဲ့ဘာစကားကြီးဂျုံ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 နဲ့တက်စီးရရင်မင်္ဂလာမရှိဘူးမုဒ္ဒမင်္ဂလာသမားကအနတ်ရယ်အစားရယ်အတွေ့အထိရယ်ဒီဆုံးကိုမိုးလင်းရင်ကောင်းတာစားရနန်းရတွေ့အထိရရင်မင်္ဂလာ မကောင်းတာနန်းရစားရတွေ့တိရရေမင်္ဂလာမရှိဘူးလို့မုဒ္ဒမင်္ဂလာသမားကယူအဲကန္တာရတ္တဘုဒ္ဓဗတ်ဒီသုံးခုကိုဟောတယ်သုဒ္ဒမင်္ဂလာသမားကအသံကောင်းတာကိုဟောတယ်ဒိဋ္ဌမင်္ဂလာသမားကအမြင်ကောင်းတာကိုဟောတယ်လို့အာယုံ၅ပါးရဲ့ကောင်းတာကိုမင်္ဂလာတရားကိုဒါပဲမဟုတ်လားမှန်ပါဗျာအာယုံ၅ပါးအကောင်းတည်းကြီးတွေ့နေရေမင်္ဂလာရှိတယ်ဟဲ့ အယုံ၅ပါးမကောင်းတာတွေ့ရင်မင်္ဂလာမရှိဘူးမင်္ဂလာဆိုတာအယုံ၅ပါးရဲ့ကောင်းမြတ်တဲ့သဘောကိုရတာပဲဆိုပြီးတော့လူတယောက်ကဟောနောက်တယောက်ကလည်းပဲအဲ့ဒီအယုံ၅ပါးကောင်းပြီမဲ့မင်္ဂလာမရှိသေးဘူးကောင်းငင်းကနက်ခကောင်းမှမင်္ဂလာရှိတယ်သူနက်ခတန်သူမင်္ဂလာသုဘဘာတန်လုတ်ပြန်ရောတယောက်ကအဲ့ဒီလိုနဲ့လူတွေဟာငင်းကြခုံကြပြီးပဲမပြီးနိုင်နော်မှန်ပါအဲ့ဒီလိုလူကလည်းဘာလို့လာပြန်သလ
ကျောင်းသားတို့မင်္ဂလာမုဒ္ဒမင်္ဂလာအဲ့ဒီမင်္ဂလာတွေကောင်းပါစေခြင်းအကျိုးငါဗေဒင်ဆရာစီမေအိုးရဲ့ရာဇာကောင်းကောင်းပြီရဲ့ရာဇာကောင်းရင်မင်္ဂလာရှိတယ်ပြသတာမေပြသတာလို့ရင်မင်္ဂလာရှိတယ်ဝါရမိတုလို့ရင်မင်္ဂလာရှိတယ်အိုးနဂါကြီးမြောက်လှဲ့နေတဲ့တောင်းသွားနဲ့ဗဇာထဲဝင်သွားရလို့မင်္ဂလာမရှိဘူးအာအမိကရှောက်ပြန်ကြည်လန်ဒုက္ကံဆင်းရဲပြောင်းဟုတ်လား ပါဇာကိုဝင်သွားမိလေကိုယ်တွေမိတိယကံလံပြကသွားသူမှချမ်းသာလေသည်သာဒီလိုကိုဗျဟလာငကလှဲ့ကလေဟုတ်ကြီးတို့ငကလေတို့ကရခဲ့တာဗျဒီဘုန်းကြီးဘေတွေဟောစာတယ်လို့တော့မတွေ့တယ်ဒါတွေလည်းကုန်ရတယ်နော်အဲ့ဒီတော့မင်္ဂလာသဘာကဘယ်တဲ့ဖြစ်အဲ့ဒါကိုမှတ်လိုက်ပြီးတော့ဒကာတွန်းကျော်ကြီးကောတုဟလမင်္ဂလာမှန်ပါဟုတ်လားမှန်ပါကိုနေကပြောတယ်မင်္ဂလာကအမြင်မင်္ဂလာကိုတော့ဒိဋ္ဌမင်္ဂ
मेंगला अन्ना मेंगला अटू मेंगला जारो मुड़ा मेंगला तेरे ने ये जाजारे प्यादरा दे युए में बीरो लोगन सांवे ने जा रागा रो कोडू हला मेंगला देखो मनीला लाजांडे ये म्या इमसाऊने सांडे ये मानना लिए गां एक अंते डाबी मी गंगाली ने ये सांमा बियोगन्या सांमा बीमाउ दी ताजा ने ये इंसाऊ हरी मिजी मा बियोगन्या सांने दिलोगो มีกันเสียก็แล้วไปก็หาบาดีย่ามาไม่ได้บ่ฮล่ะทีโลลาดาเปียเนาะสันเตยมานั่นเลยกันเอกันตีดาที่เนซ่ามาปิโกกัญญาซ่องมาปิหมอกทีตองเยมาลาอุตตบะลัจจิยะเลยมีตองเยสุนวาลาอุตตบะขันเนี่ยละยะมั้ยมีกันอ่าดอไปเนาะไอ้ล่ะแลทุ่มแม่จายเห็นบุญจีจ้องเลตมะยี่ดิโตจายยောက်ล่ะเอ้ยโตจายยောက်แล้วบุญจีดิโกยยี่บัวก็แล้วไอ้ล่ะดิยุบไปแล้วอกหอลุดตาล่ะ ก็ฮ้อลุดตาไปไอ้ห่านี่เจ็ดทาพี่เนาะเนาะแล้วตะบ้าดิก็ใต้เจซุดิโกยเตฮ้อดัดเตสุพี่เนาะตะบ้าดิจะนะตีลาพี่สุจอกก้าวจิม้องเนาะตะอุ๊ดตะอุ๊ดเนาะย่าเด้เปียเนาะไอ้ล่ะบาเมงลาเลยก้าวจิม้องก้าวกุซาหมุฏะเมงลาก้อตุฮละเมงลาโกฮ้อชายเนาะหัวหมุฏะเมงลาก้าวจิม้องก้าวกุซา ดิโลยะเด้ตะกาท้วจ่ออ่ะเนาะลาแกเต็มไม่ไล่แม้ปี้สงดิโลก็เปียเอ้อดาดิช่อพี่รอซึ้งซ้าวิบันณีจะดาหาบาเรดงโซยิงก็ตุหละเมงคลาโกยงดาบ่าวจิโตฮอดดาเด้อุปาทกะอะจองตีก้องเสียบุทธะบาตาปี้ๆเปียนๆผิดเยเนปัตตะโลบ่ยุสิบุงจิโตฮอกะดาชื่อเด้ใช่มาครับบาตุฏฐันมาเลยมานามะตุ ไอ้ดิเดเมอุปาทกะเยเอ็งกะ5เจ็บบุงจิโตฮ้อถ่า5เจ็บเดกะตะเจ็บซินซาซ้ํามาก็ตุหละเมงคลิโกฮ้อติเอ้เมงคลังเปสิติโนกัมมังเมงคลังก็ตุหละเมงคลาติโกเปสิติยงจีเลขันล้วยณีอิกัมมังมิมิเยกัญญวริยะโซเดกันตยาติโกนอเปสิติยงจีเลขันญิไม่ใช่บา
อายันปุคคละอีปุคคุญูสีสันดาละอุบาทกโณมาสันดาละอุบาทกามีบาเวอีเตกอดุละมงคลาโกอังกูเตมิมิเยกัญญ์วริยาโกอามะโกยินโทปุคคุสีสันดาละอุบาทกามิโยตะกะดงจ้อมะมะละตะคุกุเล่มแจญญ์เบเรเมไลนัมเมไลเยเตยาฉีไล ကိုနေကမိကံရရစာပြတတရွေးလိုက်ကောင်းငင်ကနက်ခတ်ကြီးလိုက်အဲ့ဒါပါလေကောတုဟုလာမင်္ဂလာမိမိရဲ့ကာညာဝရိယကိုဥစာမပေးမှုရွေဒုကောတုဟုလာမင်္ဂလာကိုဥစာပေးရင်စန္ဒာလဥပါဒကမျိုးတဲ့ဗုဒ္ဓဘာသာမပြီးပြင်ဘူးကာမတက္ကတာသမာဓိဋ္ဌိကိုဥစာမပေးဘူးညံကိုဥစာမပေးဘူး ဝိရိယဥစာမပေးဘူးဆိုရင်တို့ဗုဒ္ဓဘာသာညံ့နေနော်မိမိစေတနာကောင်းနေသည်မြတ်တကထွန်းကျော်အမြဲတမ်းနက်ခတ်ကောင်းမှန်ပါစေတနာတလုံးနဲ့ကောင်းနေရုံနဲ့လည်းမပြီးသေးဘူးငါစေတနာကောင်းနေဆိုတခါတည်းပစုကောင်းမှုချုပ်အိတ်နေလို့ကြီးပွားပါမကြီးပါနဲ့အဲ့ဒီစေတနာကောင်းလေးကိုဝရိယလေးနဲ့တွန့်ပေးရတယ်မှန်ပါဟုတ်လားမှန်ပါဝရိယကောင်းရုံနဲ့မပြီးသေးဘူးတဲ့ဒီဝရိယကိုညံလေးနဲ့ထိန်းချော
干肃的谁的那个累的是红衣的不累的个干半身皮的谁的那半身皮的你不累的哈累是多家的可以的人谁的那高音累高是没比呗谁的那左音呢哎呀累过一年多家的一里个来比喽哪里没干的个三个路敲你的来你个来读来的雷蒙林个来加的的累过一年的时候呢对面的嘛谁的那高嘛累高是呀的我个里边咱们俩本来一个干脆的那个 CB 的后边干啥家没没了我里亚说的真的哪哪落亚的我里亚说的落的我里亚落的呢别路别好好娘呢没听音地里有心还有的的娘说的个背娘说的我里亚个落的吧落的干脆的谁的那个干娘我的呀累也落得也背也手嘛的不过可以飘飘端能的后边干要钱哎你的姑姑求原因多的了累吧老公公落得嘛把人多别给了累高你落得了把人背嘛把人后边干要嘛老邓呢背个最高那边离个离国一所以好干了高嘛谁的那高嘛没路说路的我的也来高嘛哎你谁的那高呢路啊就这样娘来高嘛这娘比娘的三年天降的嘛哎他比比呢不大吧吧哎你谁的那娘我的也总不高你的娘的这个同学都把的嘞都那个当那个阿弥陀高呢都没个人没个人阿弥陀高呢好啦都把把当阿弥陀高的摩林人民领来家的都后提当高的阿弥陀高的人民他来家的都那个当都没个人都把把当都后提当都可能干娘我的呀高你的呀看哪人看哪人高呢都不好的不好的不好的高呢高不啦高嘛的干娘我的呀高人阿弥陀那卡高嘛的没个啦高嘛的阿卡高嘛的爷爷是高嘛的别的家高嘛的那卡的没个啦的阿卡的爷爷是别的家的越比嘛开一腿那卡没个啦阿卡爷爷是别的家嘛高人骨头肉嘛穿的所以不你都得要我穿是呀谁够不知道那天风景可以转的没了哎别人没比我脱下没说叫我给我脱分的游戏说了看着看着了没见谁都抱着还没留来说别人家干嘛脱的说你在打看不了来看没在地下玻璃片还没留来说了我别人家干爷爷咱们刚录的压在他们刚录的没个小病既然都敢谁也病过了那个几个当了你的苗干你当不断的没个小病现在的
အားကြောင့်သာလေးထိုင်နေလိုက်ရောဒီတော့ကောတုဟလမင်္ဂလာနားလည်ပြီနော်အဲ့ဒီလိုဗေဒင်ရင်ရာဇာပြတတ်ရာယီစသည်ကိုအကုကဉ္ဇံဝရိယအာမကုကဲ့ယင်ကောတုဟလမင်္ဂလာမင်္ဂလာမင်္ဂလာဆိုပြီးတော့စဉ်းစားဆွေးနွေးဟောပြောလိုက်ကြတာအမြင်မင်္ဂလာဟောသူတွေကလည်းတပုံကြီးအကျမ်းမင်္ဂလာဟောသူတွေကလည်းတပုံကြီးဟုတ်လား အတွေ့မင်္ဂလာအစမင်္ဂလာအနံမင်္ဂလာဟောသူတွေကလည်းတပုံကြီးကိုပြောတယ်ကောတုဟလမင္ဂလာလို့ဆိုတဲ့ဗေဒင်ရေရာစာယသတ္တနက္ခစသည်ကိုဟောပြောတဲ့လူတွေကလည်းတပုံကြီးလို့မင်္ဂလာဘယ်နှမျိုးဟောတော့ဗျာလေးမျိုးဒိဋ္ဌမင်္ဂလာသုဒ္ဓမင်္ဂလာမုဒ္ဓမင်္ဂလာကောတုဟလမင်္ဂလာဘယ်နှမျိုးဟောဒိဋ္ဌပါဗျာဖယံဟောတာလား ကိုနေကရဲရစာအဲကိုနေကရမတို့ဗါတယ်လေမဟာဘာရတဆိုတဲ့ဇတ်တော်ကြီးတွေကိုဟောနေတဲ့စင်မြင့်ပေါ်ကလူတွေဟောတာနော်စင်မြင့်ပေါ်တက်ပြီးတော့မဟာဘာရတညီနောင်တို့ရဲ့စစ်တိုးချင်းရမဇတ်တော်ကြီးတို့ကိုဟောပြောခြင်းမြေအချင်းကုံရကနေမင်္ဂလာတရားဟောကြအောင်ဆိုတော့အမြင်မင်္ဂလာဟောတဲ့လူတွေအကြမင်္ဂလာဟောတဲ့လူတွေ ကောတုဟလမင်္ဂလာဟောတဲ့လူတွေတပြုံကြီးပေါ်လာတော့မင်္ဂလာမင်္ဂလာလို့ယုတ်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 နဲ့တဲပြီးဖြစ်မကုန်ဘူးလားဖြစ်ကုန်ပါဗျာဟာမင်္ဂလာစကခေစားပြီးတော့တခါတည်းယုတ်ယုတ်တဲတဲဒီဖြစ်ကုန်ကြတော့အဲ့ဒီမှာပฏิပက္ခတွေဖြစ်ကုန်ရောဒိဋ္ဌမင်္ဂလာအုပ်စုနဲ့သုဒ္ဓမင်္ဂလာအုပ်စုယံဖြစ်ကြတယ်သုဒ္ဓမင်္ဂလာအုပ်စုနဲ့မုဒ္ဓမင်္ဂလာအုပ်စုယံဖြစ်
ဖြစ်ကြပြီလဲဆိုရောအဲ့ဒီလူတွေကိုစောင့်နေတဲ့အာရခဒေဝတာဝိဝဒန်းတီတဲ့ဒီလူတွေမှာစောင့်ရှောက်နေတဲ့ကိုစောင့်နဲ့တွေကလည်းပဲတခါတည်းရံဖြစ်ပြီးတော့ညှင်းကုန်ကြတယ်မှန်ပါအလူပြောတာမှန်တယ်ဒီလူနောက်နောက်စောင့်နေတဲ့နတ်ကလည်းပဲသူ့လူဘက်ကသူကလိုက်တာမှန်ပါနော်အေးလူတွေရံဖြစ်တာမဟုတ်ဘူးကိုစောင့်နဲ့တွေပါရံဖြစ်ကုန်တယ်ဘာညှင်းလို့လဲဆိုရင်မင်္ဂလာအငင်းကုန်ပြကြအဲ့ဒီခုမင်္ဂလာ၄ခုကိုတရားတော်လို့မသုံးနဲ့အောင်မှန်ပါပါတရားမတော်လိုက်နဲ့အောင်တော်ကမတော်သေးဘူးဒိဋ္ဌသုတ္တမုဒ္ဒကောတုဟလဟာတရားတော်မဟုတ်သေးဘူးတကားတို့ကြောင့်မှန်ပါနော်မှန်ပါအဲ့ဒါတွေကိုလူတွေညင်းတော့ဒီလူတွေကိုစောင့်နဲ့ကိုစောင့်နှတ်တွေကညင်းကြလူတွေအကွဲပြည့်ဖြစ်ရင်လူတွေကိုစောင့်နဲ့ကိုစောင့်နှတ်တွေလည်းပဲအွဲပြဲကမှာအဲနှတ်တွေလည်းပဲပฏิပက္ခပြည့်ပြီးတော့ကွဲကြပြေးကြအုပ်စုတွေဖွဲ့ပြီးတော့ရန်နေဖြစ်ကုန်အောင်ကိုယ်ဆောင်နဲ့တည်းရံဖြစ်ပြီးကွဲပြဲကုန်ပြီဆိုတော့ကိုယ်ဆောင်နဲ့တို့ရဲ့အပေါင်းအဖော်ဘုံမထဒေဝတာတဲ့မြေကြီးမှာနေတဲ့နတ်တွေကွဲပြဲပြီးတော့ရံဖြစ်ကြတယ်မြေကြီးဆောင်တဲ့နတ်တွေဘုံမထဒေဝတာမြေကြီးနေတဲ့နတ်တွေကဟောဒီမင်္ဂလာတွေကိုညင်းညင်းကုန်ရင်းနဲ့အကွဲလဲပြဲလဲဖြစ်ရောအာဂါသတ္တဒေဝတာကောင်းငင်နေတဲ့နတ်တွေရံဖြစ်ကြပြန်ရောအာအာဂါသတ္တဒေဝတာကောင်းငင်သွားလာနေတဲ့နတ်တွေရံဖြစ်ကောင်းငင်နေတဲ့နတ်တွေကနေတဆင်းတဆင်းစုမာရီရောက်စုမာရီကဒါဝရင်းသားဒါဝရင်းသားကယာမတက်လိုက်နေမနရတိတုတ်သီတာပရနိမိတဝဒဝရီနတ်ပြီ6တာကုံရောအကွဲပြဲတွေနဲ့ရန်နေဖြစ်ကြတယ်မင်္ဂလာတရားညင်းကြတာမင်္ဂလာကိုညင်းရင်ကုံရင်နဲ့လူပြီကနတ်တွေလည်းကုံရောနတ်ပြီကနတ်တွေလည်းပဲအကုန်လုံးကွဲပြဲပြီးတော့ရန်ဖြစ်ကုန်ပြီနော်အဲ့ဒါလေးသတိထားလိုက်လူပြည်မှာအကွဲပြည့်ဖြစ်ရင်နတ်ပြည်လည်းအကွဲပြည့်ဖြစ်တယ်ဆိုတာလေသတိထားမှန်ပါလူပြည်ကလူတွေခဏခဏရံဖြစ်ရင်ဒီလူစောင့်တဲ့ကိုစောင့်နတ်တွေရံဖြစ်တဲ့အတွက်ကြောင့်ဟိုအတက်အတက်နတ်တွေလည်းပဲရံဖြစ်ကြတယ်နတ်ပြည်၆တာကုံရောနတ်ပြည်၆တာကမင်္ဂလကောလာဟလဟာအထက်မြမပြည်တဲ့မှန်ပါမြမပြည်လည်းပဲမြမပါရိသ္ဇာကနေတက်လိုက်တဲ့တက္ကတွန်းကျော်ကြီးအကနိဋ္ဌမြမပြည်ရောက်ကြရောအဂရိဋ္ဌမြမပြည်ပင်အောင်ညင်းကြခုံကြစူစူညံညံနဲ့မင်္ဂလာတဲ့မင်္ဂလာတဲ့ဒိဋ္ဌမင်္ဂလာအုပ်စုနဲ့သုဒ္ဓမင်္ဂလာအုပ်စုရံဖြစ်ကြသုဒ္ဓမင်္ဂလာအုပ်စုနဲ့မုဒ္ဓမင်္ဂလာအုပ်စုဆဲကြဆိုးကြအာကောတုလမင်္ဂလာသမားတွေနဲ့ဒိဋ္ဌမင်္ဂလာသမားတွေညင်းကြခုံကြလူပြည်ရောနတ်ပြည်ရောမြမပြည်အဂရိဋ္ဌဘုံတန်အောင်ညင်းကုန်ပြီးတော့စူစူညံညံနေဖြစ်ကုန်တယ်အဲ့ဒီလိုစူစူညံညံဖြစ်ပြီးတော့နေလိုက်ကြတာညင်းကုန်နေလိုက်ကြတာဟာ12နှစ်ကြာအဲ့ဒီ12နှစ်ကာလအတွင်းသုဒ္ဓဝါသမြမအာဝိဟာအတ္တပါသုဒ္ဓတာသုဒ္ဓတိအကနိဋ္ဌာ
အဲ့ဒီမြမဘုံငါဘုံဒီသုဒ္ဓဝါဒငါဘုံခေါ်တယ်ထို့သုဒ္ဓဝါဒငါဘုံကအနာဂံမြမကြီးတွေကတော့မငင်းဘူးမှန်ပါအနာဂံမဟုတ်သေးတဲ့ပုဂ္ဂိုလ်တွေညင်တာနော်မှန်ပါအေးအနာဂံမြမကြီးတွေကမြမပြီးရောနတ်ပြီးရောလူပြီးပါဆင်းပြီးတော့သူတို့ကကြွေးကြော်ကြတယ် မင်္ဂလာစေမင်္ဂလာမံကိုမြတ်စွာဘုရားဟောပါလိမ့်မယ်မင်္ဂလာတရားမြတ်စွာဘုရားဟောကြားပါလိမ့်မယ်ညင်းမနေကြနဲ့ဆိုပြီးတော့နတ်အခုနကသုဒ္ဓဝါဒကအနာဂံမြမာတွေကဆင့်ကျွေးကြော်ပေးရတယ်မှန်ပါဗျာအဲ့ဒီတော့ဘာဖြစ်လာကြပြန်တယ်လဲလို့ဆိုတော့ဟာမင်္ဂလာဆိုတဲ့အရင်ခုံကလည်းမြမပြီးရောက်ပြီမင်္ဂလာတရားဘုရားဟောလို့မယ်လို့မြမကြီးတွေကလည်းကျွေးကြော်နေတယ်ဒီမင်္ဂလာတရား နာကြဖို့ရန်အတွက်တို့ကျူးပန်းကြရအောင်လို့နတ်ပြည်6တက်ကနတ်ဒီအစည်းအဝေးခေါ်နတ်ပြည်6တက်ကနတ်ဒီအစည်းအဝေးခေါ်တော့အဲ့ဒီနတ်ဒီရဲ့အစည်းအဝေးမှာနတ်မင်းကြီးတွေကပြောကြတယ်အိမ်တိုင်းမှာအရင်ကုန်ပြင်းရင်အိမ်ရဲ့အကြီးအမှုဖြစ်တဲ့ကရသာမိလို့ခေါ်တဲ့အိမ်ရှင်ကနေဆုံးဖြတ်ရတယ်ရွာတရွာမှာအရင်ကုန်ပြင်းရင်ရွာကောင်းစီဥက္ကဋ္ဌကဆုံးဖြတ်ရတယ်ဟုတ်ဘူးလားမှန်ပ
ऐ नहीं मायें घूमिए ये डी ऐ ये ऐ डांग ऊजी का सोम्या युआन युआन घूमिए ये डी युआन युआन जी का सोम्या म्योटो म्यो मायें घूमिए ये म्योटो जी का सोम्या डेंबी मायें घूमिए ये डेंबी ओजो मेलो डे सेम्बियांग सोम्या बे नबी मायें घूमिए ये ना मिनी डे का सोम्या बे तो ये हो डे जू मारे डावरी नाजुरे नन्ना युआ मा ตะยามินดีอจิอมุอศีตะคินဖြစ်ပါတယ်ဒါကြောင့်ตะยามินดันฉิ่งกายပြီးတော့ดีปยัตนาต้องยาซุซุပြီးတော့สะโดมาเรตาวรินดานั่นเนยาก็นัดดิอสีเวขอပြီးတော့ตะยามินดันฉิ่งกายจ่าละเมงคลากอลาหลาหาเปมะปีเต็งยောက်ပြီးတော့เมงคลาลิ้มยูอัญญ์ปွားจ่าเดอะด้วยจองลูดิณัตดิทุกข์တော့ญะกุมีณัตโตตะเนตะยามินอีปยัตนาปิลีอองเพชิ่งเปซะมาလို့ นั่นเมียก็ไหว้อ้อมပြီးတော့ตะยามิงကိုတောင်းပန်တယ်တကထွန်းကြော်ရေမှန်ပါဗျအဲ့ဒီကตะยามิงကချက်ချင်းစည်းဝေးခေါ်ဒီပြဿနာငါလဲဆုံးပြနေတာမဟုတ်ဘူးမင်္ဂလာတရားဘုရားဟောလိမ့်မယ်လို့သုဒ္ဓဝါဒပြန်มาတွေကြွေးကြော်ထားတာပဲဒါကြောင့်ဘုရားရှင်ကိုတော်မြတ်လဲပွင့်ပေါ်တော်မူလို့သာဝတိပြည်ဇေတဝံရောက်နေပြီပဲမင်းတို့မြတ်စွာဘုရားရှိရာသွားပြီးတော့ဤပြဿနာမေးမှာဘောဘုရားပြည့်ရှင်းမှာ မင်္ဂလာတရားတော်ဆိုတာပြည်လီလိမ့်မယ်။ကိုင်းမြတ်စွာဘုရားရှိရာမင်္ဂလာပြတနာကိုမေးလျောက်ဖို့သွားကြစို့ဟိဆိုပြီးတော့ဗိုက်ကြမင်းကစုမာတဲ့တာဝရိနာနတ်နေရွာကနတ်တွေကိုအကုန်လုံးတွန်းထုတ်ပြီးတော့ခေါ်ခဲ့တာ။ဆဲကြဝလာတိုက်တဲ့တောင်းကနတ်ပြမှာအပေါင်းတို့ကလည်းဟိမင်္ဂလာတရားတော်နာရတော့မယ်။သွားကြအုပ်စုဆိုပြီးတော့ဆဲကြဝလာတိုက်တဲ့တောင်းကနတ်ပြမှာအပေါင်းတို့နဲ့တကွာ သရုံးမာတဲ့တာဝရိနာနတ်နေရွာရှိကြတဲ့နတ်ဒီကိုသကြမင်းကအုပ်ချုပ်။သကြမင်းတာဝန်ပေးတဲ့ကိုယ်စလဲအပြောအဟောကောင်းအလျှောက်ကောင်းနဲ့ဘုရားနဲ့ယင်းနီးတဲ့နတ်သားတယောက်ကိုရှေ့မှာတင်။တန်းကောင်းရန်ကစေတော်အကြောင်းတဲ့ကိုဆက်ရောက်လာကြလေပြီ။မင်္ဂလာကောလာဟလရဲ့ကြေပြတ်တဲ့ဒီပဲဒီလိုနားလေ။မှန်ပါဗျာ။ဟုတ်ပါလား။မှန်ပါပါဗျာ။အဲဒါကြောင့်အင်ညာတရာဒေဝတာ နာသာတယောက်သည်တရားမင်းတာဝန်ပေးလိုက်တဲ့နာသာတယောက်သည်အဘိကန္တာယဉ်ဦးယံကြောခဲ့ပြီတော်ရာတရားသံကောင်းရန်ခါ၌ကေဝလာကပန်းစေတဝါနန်းစေတဝံကြောင်းတိုက်ကြီးတစ်ခုလုံးကိုဩဘာသေတဝါကိုယောင်ကိုဝါဖြင့်ထွန်းလင်းစေကြကုန်၍ရေနာခြင်းရနေဘဂဝါဘုန်းတော်ချုပ်ပါသင်ငယ်ဘုရားရှင်သည်အတ္တိရှိပါပေ၏ဒေနာတို့မြတ်စွာဘုရားရှင်ကိုယ်တော်မြတ်ရှိရာသောဥပသင်ကမိချင်းကား၍လာခဲ့လေပြီ ဩဘသင်္ကမိတော်ဘုရားရှင်ကိုယ်တော်မြတ်ရှိရာနိစ္စချင်းကာပြီးရေဘဂဝန္တံဘုန်းတော်ချုပ်ပါသင်္ကမိဘုရားရှင်ကိုအဘိဝါဒေတဝါပိစပတိတိတာနိအယပင်ကြာကြန္နနာရှိကိုကြကုန်၍ဧကမတံအပြည့်ရှိပါခင်သင့်တဲ့လျောပါကောင်းမြတ်သောနေရာ၌အထာတိကောင်းစွာမသေးရတ္တိ၍နေခဲ့လေပြီဧကမတံသင့်တော်သောနေရာမှာထိတာယတ္တိပြီသောသာတိဝါဒာတို့နတ်သားသည်ဘဂဝန္တံဘုန်းတော်ချုပ်ပါသင်္ကမိဘုရားရှင်ကိုယ်တော်မြတ်
ဘုရားမနုသာသမင်္ဂလာနိအာစိန်တယုံအာငင်္ဂမာနသောဒါနံပြုဟိမင်္ဂလာဗုဒ္ဓမံဘာနိဘုံတော်ကြည်တော်မူသောမြတ်စွာဘုရား
ဒါနံကြီးဘွားချမ်းသာခြင်းရာကြောင့်ကောင်းမြတ်တဲ့မင်္ဂလာတရားတွေကိုအာခင်ကမန္နာလူလတောက်တရကုန်သောဘဟုမြတ်စွာဘုရားဒေဝသနတ်တို့ဒီလည်းကမနှုတ်သာစာလူတို့ဒီလည်းကဒွါဒသတ္တဆက်နှစ်နှစ်တော့ကာလပါလုံးစိန်တရင်သူကျန်စီကြလေကုန်ပြီစိန်တယန္တာပြီဒီမင်္ဂလာတရားတွေကိုဘယ်လိုပဲကျန်စီပြီးကျန်စီကြကုန်တော်လဲပဲနာဒီကိသန်ဒီနာဒီကိသန်ဒီဘယ်လိုနည်းနဲ့မှမသိရှိနာမလီနိုင်ကြပါကုန်ဘုရ
င်ရာကြောင့်ဖြစ်ပေတာသောဥဒ္ဓမံကောင်းမြတ်သောဣဒံမင်္ဂလာဒုမင်္ဂလာတရားတော်ကိုတောရှင်တော်မြတ်ဗျာသည်ယိုဟိကရုဏာရှိသမေတ္တာအဖြင့်ဟောကြားတော်မူပါရှင်ဗျာ나타예쇼자제발리데부디와마노타다소라나타쇼자데아비야사가가타이러맹글라니단레송요고라할라네데과맹글라인공니삐송자요모라삐송마하피삐송떠데나오마맹글라소데뽀드쿠예아디베고보유도파리타신린딘뱌부루데데မင်္ဂလာဆိုတဲ့ဒီပါဠိပုတ်ရဲ့အဓိပ္ပာယ်ပြည့်စုံစွာနားလည်ဖို့မလိုဘူးလားလိုပါဗျာမင်္ဂလာဆိုတာဘာလဲဆိုမင်္ဂလာပဲပြောပါမှန်ပါဒါတွန်းကြောင့်မင်္ဂလာဘာလဲဆိုမင်္ဂလာမင်္ဂလာပါဗျာအဲ့ဒီပုတ်အဓိပ္ပာယ်ပြည့်စုံစွာပြောစမ်းဆိုမလွယ်ဘူးမဟုတ်လားမတတ်ပါဗျာအေးမတတ်တော့တတ်အောင်သင်ပေးမယ်ကဲလျှောက်သီးဆေးပြဝါရတယ်လို့မှအားလုံးလိုက်ဆိုမကောင်းမှုများပဲရှောင်ရှာမှတ်သားမင်္ဂလာမကောင်းမှုများပဲရှောင်ရှာမှတ်သားမင်္ဂလာမကောင်းမှုများပဲရှောင်ရှာမှတ်သားမင်္ဂလာသို့မင်္ဂလာဆိုတာဘာလဲလို့မေးရင်မကောင်းတဲ့အကျင့်တွေကိုဖယ်ရှားတာဟာမင်္ဂလာပါပဲမင်္ဂံပပံလူနာတိစိန္ဒတိတိမင်္ဂလံဆိုတဲ့အတ္တကတာဖွင့်အရာမကောင်းတဲ့အကျင့်ဆိုးတွေကိုဖယ်ရှားနေကြတာဟာမင်္ဂလာအလုပ်ပါမင်္ဂလာရှိတယ်နက်ခမေးဗေဒင်မေးပြတ်တာရရဲ့ရစာမေးကိုယ်ဝန်ဆောင်ပဲတွေ့ရတွေ့ရရွှေပြည်စိုးငဲ့អော်ដាပဲကြားရကြားရမိုးလင်းအိုက်စကရင်းပဲစားရစားရဟုတ်လားအဲ့ဒါမင်္ဂလာရှိတယ်လို့မမှတ်နဲ့မကောင်းမှုကျင့်နေတယ်များဒီပုဂ္ဂိုလ်မင်္ဂလာမရှိဘူးမှန်ပါဗျာမကောင်းမှုကိုရှောင်မှဒီပုဂ္ဂိုလ်မင်္ဂလာရှိတယ်မင်္ဂလာပုတ်ရဲ့အဓိပ္ပာယ်သည်တိမကောင်းမှုမှန်သမျှကိုရှောင်ရှားခြင်းဒီလိုရတယ်နော်မှန်ပါဗျာဒါကြောင့်မကောင်းမှုများပဲရှောင်ရှားမှတ်သားမင်္ဂလာမကောင်းမှုတွေကိုရှောင်ပြီးဆိုရင်ဒီပုဂ္ဂိုလ်ကြီးပွားတော့မယ်မှန်ပါဒီတော့ဆန်းကျင်ဘက်နှစ်ခုတွဲပြထားတာဟုတ်လားမှန်ပါမကောင်းမှုမရှောင်ရင်ကြီးပွားပါမလားမကြီးပွားနိုင်ပါဗျာအဲ့ဒါပရဘဝပျက်စီးကြောင်းနဲ့သွားမကောင်းမှုရှောင်တော့ဒီပုဂ္ဂိုလ်ဘာဖြစ်တော့ကြီးပွားပါဗျာကြီးပွားတယ်ဒါကြောင့်ကြီးပွားတယ်ဆိုတဲ့အဓိပ္ပာယ်ဒါဟာလည်းပဲမင်္ဂလာပဲမင်္ဂလာပုတ်ရဲ့အဓိပ္ပာယ်သည်တိမကောင်းမှုကိုရှောင်ရှားခြင်းနှစ်ကြီးပွားကြောင်အကျင့်ရောမလားလားမှန်ပါဆိုကြကြီးပွားစေတတ်ကြီးပွားစေတတ်တရားမြတ်တရားမြတ်မှတ်တော်မင်္ဂလာမှတ်တော်မင်္ဂလာကြည်ပွားစေတတ်ကြည်ပွားစေတတ်တရားမြတ်တရားမြတ်မှတ်တော်မင်္ဂလာမှတ်တော်မင်္ဂလာကြည်ပွားစေတတ်ကြည်ပွားစေတတ်တရားမြတ်တရားမြတ်မှတ်တော်မင်္ဂလာမှတ်တော်မင်္ဂလာဆိုလိုက်ကြည်ပွားစေတတ်တရားမြတ်မှတ်တော်မင်္ဂလာကြည်ပွားစေတတ်နောက်တစ်ပိုက်ဆိုပါချမ်းသာစေတတ်ချမ်းသာစေတတ်တရားမြတ်တရားမြတ်မှတ်လို့မင်္ဂလာမှတ်လို့မင်္ဂလာဆိုချမ်းသာစေတတ်တရားမြတ်
必宗随他必宗随他必宗随他马洛明格拉必宗随他必宗随他必宗随他马洛明格拉必宗随他必宗随他马洛明格拉必宗随他明格拉苏拉千达西达的的呀他的个必宗西达的的呀神爷西达的阿静的明格拉马后夫千达西达的阿静的明格拉必宗西达的阿静的明格拉别是这一代的一件的明格拉马好夫这边是吗的那这边是我们刚起悲啊刚起悲啊得呀咩得呀咩马洛明格拉马洛明格拉刚起悲啊刚起悲啊得呀咩得呀咩马洛明格拉马洛明格拉走刚起悲啊得呀咩刚起被阿苏的刚做的呀起摩阿做的呀的明格拉刚做的呀起摩阿做的呀的爸爸嘞明格拉爸爸呀你说我阿爸是多少遍呢对马高的阿姐你给我想下的明格拉你几波阿姐的这的呀的明格拉当千达西达的的呀的明格拉你必宗西达的的呀的明格拉啊刚到七摩阿多的亚里明格拉明格拉明格拉也地位地路马来哎哎我变出来的一种是达到的亚哎马高木国想下到的亚吉波是达到的亚强大是达到的亚一种是达到的亚高面与七摩阿多的亚苏达哈比这个龙蒙是龙马比手把那么那朋友们把你的面露蛋包面刷过那不加里面那不加吧苏拉的那等个呀都是的那个那间的苦的好妈妈好的妈妈妈妈嘿妈妈弟弟露蛋是露蛋妈妈弟弟皮江湖好吧妈妈你说都露蛋呢都积累流血人都得也露呢都还都低蛋低蛋皮皮你的那妈妈那就露蛋啊心情表现出来乐给江的的那就露蛋啊乐给他江的的这个都还能读些家的好的明格拉都当家的阿哥苗哥送你的路木也有南岸也有阿苗也有巴达那也巴达也有达达那也有当达拉也有德亚吉姆也有内方也有阿哥苗送我们把这都当大家比这个都蒙安的西头他的都路说吧的明格拉都得都得嘛阿金没有送把的罗基一罗狗的阿姨没有送把的大家都得阿西头人他妈的亚的为你个阿西头人地拉亚的阿比的妈个阿西头人变亚亚的比这个都没阿金冲来的地拉他妈的变亚做的阿西安那个亚把的而一代面明格拉都得嘛那边地拉有他妈的有变亚有路木一有内岸一有巴达一有达达那一有送你的都当贴近了比这个东部我阿西头他的都当路马来爱让明拉都被妈妈说来吧东部比这个东部比这个阿西面马洛明格拉，东蒙比得嘎，东蒙比得嘎，阿西面，阿西面，马洛明格拉，马洛明格拉，东蒙比得嘎，东蒙比得嘎，阿西面，阿西面，马洛明格拉，马洛明格拉，说吧，东蒙比得嘎，阿西面，马洛明格拉，东蒙比得嘎，阿西面。哎，比这个龙门我阿西头大的德阳的明格拉德阳，你这边你妈多少数的喏？妈妈，
मेघा बाबा लुना दी सही दी दी मेघलान सोरे अडा गडा फुंजे अया मगा मु मनिया गो फे शौशारे अचिन दी मेघला खोरे मगा मुरे गो फे शौशारे पोगो दी चंदा ले में जीवा ले में पी सौ ले में कौ म्या ले में छिमो अडे पोगो दया फे पा ले में मगा मु मनिया चिन तो निरे पोगो दी मचंदा बु मजीवा बु मी सौ मु प्यसी ले में छिमो जिया गौ ने पोगो दया फे ले मेलो मम पाने डा मेघला दया सोरा जीवा जाऊ छंदा जाऊ गौ म्या दे दया दी मेघला दया बीघा तू मोगो सी ठो आदे दया दी मेघला दया मेघला बो ये अदिबे पीसो भी मोला मेघला तो गो डाउ बांबोंगले पीसो भी मोला मेघला तो हो बो बे चंदो दे मोला नी डन ने देगा मेघला तो मेघला नी डन दी सोंगो दे अखामा म्या स्वा भैया सिंह को रो म्या का मेघला तो गो हो बो अल्ले जा भी नो मेघला तो बो हो या मे अल्ले का रो मने भिंगा न्या जा मा जा जा तो भ्या दिगे ने न्या रो भोंजी सी जाओ से ने गुई भी भी दो जा तो मेघला नी डन ने मेघला अधिबे भी सों जा ये मेघला तया दो म्या ये अजाओ मने भिंगा का सा भी रो मगो मचिन जदे हो दो रो नो काय दिगे ने न्या इम्या ने ना तेजी डमे महापुण्य डम देगा तेजी डम तेना तबे दुखा सना ऐठा तमेंगी नो मे मैया देगा फिर दया हसी डम देगा तेजी डम मेघला तो डाय नी डो ठोप्यांगा होसोया जने सचिंदो ये महापुण्या जे डम डना दया आलू डी हुआ पौन्या करी या गुदो दुगो तेजी डम दया लोला जा रे अम्योदा अम्योदा मी म्या डे जुदा वे सिबुला या भावे भी डाउ में ही भी दया चेकें से गाँव में जा गाँव दा दें दुरा से बड़े दा बाउंडो दिली या महाबो या जे डम दावना दया ना जा या डे बावना बोन्या करी या कुदो दुगो तेजी डम गाँव दा मधुरे सिबु मी या भावे भी देना दो दो सिबु डमा डाना डमा दावना भावना मैया बौन्या करिया गुदो दुजा ताबे लो या ना भ्या भ्या यमा मैं चुन गो अलों सौदो सना दया ना बरे दगवा दवाहु न लुभ यमा बौम्या स्वा दो ऐठा दमे नो मिमी डो लोला डंडा आदो कौ छा ऐठा ठुरे चे दी मेघला बौंडो ने बी सौन्या गौनी फिर दुखा यांडू ये निगा जा निभा यादी बवा डैं आओ सही ज्वेला ये जन्यम मामा जन्यम दादा शिरो मुझा बाजी गाउंदरी